ཚོགས་པ་ཡིན་ན་བཞུགས་ཏེ་ཡོད་མཁན་ནི་ཨེ་ནི་དམ་པའི་ཆོས་ལ་ཡ་སློབ་སྦྱོང་མཛད་དེ་ཡོད་མཁན་ཚང་མ་ལ་ཡ་ཇུ་ལེ་ནང་བཀྲ་ཤིས་བདེ་ལེགས་ཞུ་ཡིན། ད་དེ་རིང་ང་དང་ཡ་ཤ་ཅི་ཟེར་ཆོས་ལག་ལེན་སོ་བདུན་ནང་ནས་ཨེ་ནི་ད་ཡོན་ཏན་གྱི་འབྱུང་གནས་དབེན་པ་བསྟེན་པ་ཞུ་མཁན་པོ་ཧ་ལེ། དེ་ནི་ང་དང་ཤོ་ལོ་ཀ་ཕལ་ཆེར་ལྔ་པ་བོ་ཡིན་ཏེ་ཡོད། ད་དང་པོ་ང་དང་མཆོད་པར་བརྗོད་པ་བོ་སོང་། དེའི་སྟེང་ནས་བརྩམ་པར་དམ་བཅའ་བ་ཞུ་མཁན་པོ་སོང་། ད་དེ་ཡིན་སྐབས་ནི་ང་ལ་ཞུ་བ་ཙོགས་ལ་ཡ་པས་བསྟན་བཅོས་ཚང་མ་ལ་ཡ་ཧ་ལམ་ཧ་ལམ་ཚང་མ་ལ་ཡ་ཡོང་ང་ནོག། ང་ལ་མཆོད་པར་བརྗོད་པ་ཞུ་ན་ཕྱག་འཚལ་བ་ཞུ་མཁན་པོ་སོང་། དེའི་སྟེང་ནས་དེ་ནས་ཨི་ཟུག་ཀི་ཏབ་ཅིག་བརྩམས་ཅེས་ཡིན་ཟེར་མཁན་པོ་སོང་། དེ་བོ་ན་མཉམ་པོ་མཉམ་པོ་ཨི་བོའི་ནང་ཅི་ཡོད་དོ་ནོག་ཞུ་ན། བསྟན་བཅོས་སི་བརྗོད་བྱ་ཅི་ཡིན། བསྟན་བཅོས་བརྩམ་དགོས་ཤེས་སི་དགོས་པ་རྒྱུ་མཚན་ཅི་ཡིན། དགོས་པ་རྒྱུ་མཚན་ནང་ནས་མཐར་ཐུག་པོ་ཅི་ཡིན་ཞུ་མཁན་པོ་དེ་ནས་བརྗོད་བྱ་བོ་ལེགས་པར་ཤེས་ན་དགོས་པ་རྒྱུ་མཚན་པོ་འགྲུབ་པ་ནོག། དགོས་པ་རྒྱུ་མཚན་པོ་འགྲུབ་ན་དེ་ནས་སྙིང་པོ་མཐར་ཐུག་སངས་རྒྱས་སི་གོ་འཕང་ཐོབ་ཅེས་པོ་འགྲུབ་པ་ནོག་ཞུ་ཅེས་དོན་དག་པོ་ཚར་ར་ལེ། དེའི་སྟེང་ནས་དེ་ནས་ང་དང་ལག་ལེན་སོ་བདུན་ནང་ནས་ད་ལག་ལེན་དངོས་མ་ད་བྱང་ཆུབ་སེམས་དཔའི་ཉམས་ལེན་པོ་ད་དངོས་མ་བོ་འགོ་བཙུགས། དེ་བོའི་ནང་ནས་དང་པོ་བོ་དེ་ནས་ང་དང་ཉམས་སེམས་སྒོམ་པ་རྒྱལ་སྲས་ལག་ལེན་ཡིན་ཞུ་ཅེས་ཀྱི་ཐོས་བསམ་སྒོམ་གསུམ་མཛད་དགོས་སོ་ནོག་ཞུ་མཁན་པོ་ང་དང་ཁ་ཆ་འཇག་ཚར། དེ་ནས་མདང་ང་དང་ཅི་ཚར་ཞུ་ན་དེ་ནས་ཕ་ཡུལ་སྤོང་བ་རྒྱལ་སྲས་ལག་ལེན་ཡིན་ཞུ་ཅེས་ཀའོ། ང་དང་ཅིག་ཕ་མ་མཉམ་པོ་དང་མི་ཚང་མ་དང་ནང་མི་མཉམ་པོ་འདུག་ཅེས་པོ་ཨེ་ནི་ང་དང་ཅིག་ཉོན་མོངས་མང་པོ་ཅིག་སྐྱེ་ཅེས་སི་ཨེ་ནི་ཨི་ཟུག་ཞིག་ཆ་ནོག། རྐྱེན་ཅིག་ཆ་ནོག། སྐྱོད་པ་སང་དེ་ཕ་ཡུལ་ནང་ཁ་བྲལ་ཏེ་ཏོག་ཏོ་བཤད་ན་ནང་མི་ནང་ཁ་བྲལ་ཏེ་ཟུར་ལ་ཡ་སོ་སོ་ཞིག་བཞུགས་དགོས་ཤེས་པོ་ཁག་ཅན་ཡིན་ནོག་ཞུ་ཅེས་ཀྱི་ཆོས་པ་ཞིག་ཡིན་ན། ད་དེ་བོ་ཚར་ཏེ་སྟེང་ནས་ད་དེ་རིང་གསུམ་པ་བོ་ད་ཉམས་ལེན་གཙོ་བོ་གསུམ་པ་བོ་ཧ་ལ། ད་རྒྱལ་སྲས་ལག་ལེན་སོ་བདུན་ནང་ནས་གསུམ་པ་བོ་ཁྱེར་ཏེ་ན་ང་དང་ཡོན་ཏན་གྱི་འབྱུང་གནས་དབེན་པ་བསྟེན་པ་ཞུ་མཁན་པོ། ད་འོ་ན་ནང་མི་མཉམ་པོ་བཞུགས་དགོས་ས་མེད་ན་ནང་མི་ནང་སོ་སོ་བཞུགས་དགོས་ས་ཡོད་ན། ད་འོ་ན་ནང་མི་ནང་ད་ཁ་བྲལ་དགོས་ས་ཡོད་ན་དབེན་པ་བསྟེན་དགོས་ས་ཡོད་ན། དེ་ནི་ད་གང་ལྟར་ཅི་ཞུ་ག་རེ་ང་ལྟར་ད་ཕ་ཡུལ་སྤོང་དགོས་ས་ན་ཨ་ལ་ནང་མི་མཉམ་པོ་འདུག་ཅེས་པོ་སྤང་དགོས་ས་ན་དེ་ནི་སྤངས་ཏེ་འོ་དེ་ནི་ཅི་ཅོ་དགོས་ས་ནོག་ག་རུ་འདུག་དགོས་ས་ནོག་ཞུ་ན་མཉམ་པོ་ཡོན་ཏན་གྱི་འབྱུང་གནས་དབེན་པ་བསྟེན་པ་ཞུ་མཁན་པོ་འདི་རིང་ཡིན་ནོག་སོང་ཨ་ལེ། ད་དབེན་པ་བསྟེན་པ་ཞུ་མཁན་པོ་ག་ཟུག་ཅིག་ག་ཞུ་ནོག་ཟེར་ན་ད་གནས་དབེན་པ་བསྟེན་པ་ཞུ་ནོག་ཧ། གནས་དབེན་པ་བསྟེན་པ་ཞུ་ན་སོ་སོ་ད་ཁ་ཞུ་ན་དབེན་པ་ཞུ་མཁན་པོ་ང་དང་དགོན་པ་ཟེར་མཁན་པོ་ང་དང་ཞུ་ག་ནོག། དག་ས་ང་དང་དགོན་པ་དགོན་པ་ཞུ་ན་ཡིན་པོ་སྤྱི་བཏང་ནས་ང་དང་གྲྭ་པ་བཞུགས་ས་གཅིག་པོ་མ་ནོག། དགོན་པ་ཞུ་མཁན་པོ་ག་ཟུག་ཅིག་ག་ཞུ་ནོག་ཞུ་ན་གྲོང་པ་ནང་ཅིག་ཐག་རིང་ཡོད་མཁན་ཅིག་འདུག་ག་ལེ། ང་དང་གྲོང་པ་ནང་ག་ཟུག་ཞིག་ཞོག་ད་ང་དང་ཅིག་རྒྱང་གྲགས་ཅིག་གི་ཡ་རྒྱང་གྲགས་ཅིག་གི་ཐག་རིང་ཡོད་མཁན། ད་རྒྱང་གྲགས་ཅིག་ཞུ་ན་ག་ཟུག་ཟེར། ད་ང་དང་ལ་དྭགས་ལ་ང་དང་འཕྲུལ་ཟེར་མི་རོ་ལེ། འཕྲུལ། འཕྲུལ་ཞུ་མཁན་པོ་ཨ་ནི་སོར་ཙམ་མ་ནོག། ད་སོར་46འཕྲུལ་ཡིན་ཏེ་ཡོད། སོར་46ཞིག་ག་ང་དང་འཕྲུལ་ཆ་རུ་བ། འཕྲུལ་ཅིག། ད་འཕྲུལ་བོ་ཁྱེར་ཏེ་ན་འཕྲུལ་2000ཞིག་ག་ཨེ་ནི་ང་དང་རྒྱང་གྲགས་ཅིག་ཆ་ནོག། དེ་རྒྱང་གྲགས་ཅིག་ནང་གྲོང་པ་ནང་རྒྱང་གྲགས་ཅིག་གི་ཐག་རིང་ཡང་ཡོད་མཁན་ནི་ས་ཀྱད་པོ་ང་དང་དགོན་པ་ཞུ་ནོག་སོང་བ་ལེ། ད་གྲྭ་པ་ད་མདང་དེ་རེ་གྲྭ་པ་བླ་མ་བཞུགས་ས། ང་དང་དགོན་པ་བཞུགས་དགོས་ཤེས་སི་རྒྱུ་མཚན་ཅི་ནོག་ཞུ་ན་སྔན་མ་སངས་རྒྱས་སི་ཨེ་ནི་དུས་ལ་ཡིན་ནའང་འདྲ་དེ་དེ་སྟིང་ནས་ད་དགེ་འདུན་ཀུན་རང་ནང་མི་གྲོང་པ་ནང་ཁ་བྲལ་ཏེ་སོ་སོ་ཞིག་བཞུགས་ས་ཀྱག། སོ་སོ་བཞུགས་མཁན་པོ་ཇ་ག་སོ་སོ་བ་འདུག་མཁན་པོ་ཅིག་གྲོང་པ་ཀུན་ནང་རྒྱང་གྲགས་ཅིག་གི་ཐག་རིང་ཡང་ཡོད་མཁན་ཅིག་ག་བཞུགས་ས་ཀྱག། དེའི་ས་ཀྱད་པོ་ཁོ་རང་དགོན་པ་དགོན་པ་ཟེར་བ་སང་དེ་ནི་གྲྭ་པ་བཞུགས་ས་བ་ང་དང་དགོན་པ་ཟེར་དགོས་ཤེས་སི་རྒྱུ་མཚན་པོ་དེ་ཟུག་གི་ཐོགས་སུ་ནོག། དག་ས་ང་དང་ཞུ་བ་མི་རུག་ག། ང་དང་ལ་ཅིག་དགོན་པ་ད་ལྷ་ཁང་ག་འདར་ག་ཟུག་ཞིག་ག་ང་དང་དགེ་འདུན་བཞུགས་སེ་ཡོད་ས། ད་ན་ས་ནམ་རྒྱུན་ནས་བཞུགས་ས་ད་ལྷ་ཁང་ནང་དེ་ཟུག་འབྲེལ་ཏེ་དགེ་འདུན་བཞུགས་སེ་ཡོད་ས་བ་ང་དང་དགོན་པ་དགོན་པ་ཟེར་འདུག། དགོན་པ་ཟེར་མཁན་ནི་དོན་དག་པོ་ཅི་ནོག་ཟེར་ན། གྲོང་པ་ནང་ཨེ་ནི་ཅིག་ང་དང་ཁྲུ་2000ཐག་རིང་ཡང་ཡོད་མཁན་ནི་ཇ་ག་བ་དགོན་པ་ཟེར་ནོག། དེ་ནས་དགེ་སློང་ཀུན་གྲོང་པ་ནང་ཁྲུ་2000ཞིག་གི་ཐག་རིང་ཡང་ཅིག་ང་དང་བཞུགས་ས་ཀྱག། སོང་པ་སང་དེ་དགེ་སློང་ཀུན་བཞུགས་ས་བ་ང་དང་དགོན་པ་ཞུ་དོ་ནོག་ཟེར། ད་དོན་དག་པོ་དེ་ཟུག་ཞིག་ནོག། གནས་དབེན་པ་ཟེར་མཁན་པོ་ད་གནས་དབེན་པ་ཟེར་ན་ཡང་ཁྱིམ་པ་ནང་དེ་ཟུག་པ་ནས་བྱ་བ་བཅོ་བའི་མང་པོ་མེད་ས་བའི་གནས་བ་གནས་དབེན་པ་ཟེར་ནོག་པ། དེ་བོ་བསྟེན་པ་ཟེར་ན་ད་དེ་བཞུགས་ས་བའི་ཕི་ཡ་གནས་དབེན་པ་ཅིག་ག་བསྟེན་ཅེས། བསྟེན་ཅེས་ཟེར་ན་དེ་རུ་བཞུགས་ཤེས། གནས་དབེན་པ་ཞིག་ག་བཞུགས་ཤེས་པོ་རྒྱལ་སྲས་བྱང་ཆུབ་སེམས་དཔའ་ཀུན་ནི་ལག་ལེན་ཡིན་ཟེར་མཁན་པོ་སོང་བ་ལེ། ད་ཉམས་ལེན་གསུམ་པའོ། དབེན་པ་བསྟེན་པ་རྒྱལ་སྲས་ལག་ལེན་ཡིན་ཞུ་ཡིན་ཅིག། ད་དེ་ཁ་ཐོག་ག་ཚིག་གསུམ་འདུག་ག་ལེ། ཡུལ་ངན་སྤངས་པས་ཉོན་མོངས་རིམ་གྱིས་འགྲིབ། རྣམ་གཡེང་མེད་པའི་དགེ་སྦྱོང་ངང་གིས་འཕེལ། ཨེ་ནི་རིག་པ་དྭངས་པས་ཆོས་ལ་ངེས་ཤེས་སྐྱེ་ཞུ་ཅིག་སོང་ང་ལེ། ད་ཨི་ཟུག་གི་ནོག་ཡ། ད་ཨི་གསུམ་པའི་དང་པོ་བས་ང་དང་ཡུལ་ངན་སྤངས་པས་ཡ་ཉོན་མོངས་རིམ་གྱིས་འགྲིབ་ཞུ་མཁན་པོ་ཅི་ཞུས་ཏེ་ནོག་ཞུ་ན། ཨེ་ནི་བསླབ་པ་ཚུལ་ཁྲིམས་ཀྱི་བསླབ་པའོ་བསྟན་ཏེ་ནོག་སོང་ང་ལེ། རྣམ་གཡེང་མེད་པའི་དགེ་སྦྱོང་ངང་གིས་འཕེལ་ཟེར་ན་ཉམ་པོ་བསླབ་པ་ཏིང་ངེ་འཛིན་གྱི་བསླབ་པའོ་བསྟན་ཏེ་ནོག་སོང་ང་ལེ། ཨེ་ནི་རིག་པ་དྭངས་པས་ཆོས་ལ་ངེས་ཤེས་སྐྱེ་ཞུ་མཁན་པོ་བསླབ་པ་ཤེས་རབ་ཀྱི་བསླབ་པའོ་བསྟན་ཏེ་ནོག་སོང་ང་ལེ། ད་དེའུ་ཚང་ཀ་ཅི་ཞུ་ནོག་ཞུ་ན། ཨེ་ནི་བསླབ་པ་གསུམ་ལམ་བསླབ་པ་གསུམ་ཟེར་ནོག་སོང་ང་ལེ། ད་གནས་དབེན་པ་བསྟེན་ན་རང་རང་ཅིག་གྲོང་པའི་ནང་ཁྱིམ་ནང་ཅིག་སོ་སོ་ཞིག་ང་དང་ཉམས་ལེན་མཛད་ན་ཅི་ཕན་ཐོགས་འབྱུང་བ་ནོག་ཟེར་ན། ཨི་བསླབ་པ་གསུམ་པོ་གོང་ནས་གོང་དུ་འཕེལ་ལ་ནོག་ཞུས་སོ་ནོག། ད་བསླབ་པ་གསུམ། ད་བསླབ་པ་གསུམ་གོང་ནས་གོང་དུ་འཕེལ་ན་འོ་ན་བསླབ་པ་གསུམ་ཅི་ནོག་ཞུ་ན་ཉམ་པོ་ཚིག་རེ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 ་ཟེར་ང་དང་རྒྱུ་ནང་ངོ་བོ་ཡང་ན་རྒྱུ་ནང་འབྲས་བུ་ལྟ་ན་ནོག་སོང་ང་ལེ། ཡུལ་ངན་སྤངས་པས་ཟེར་ན་ཉམ་པོ་རྒྱུ་བོ་ཡིན་ནོག། དེ་འབྲས་བུ་ཅི་ཡོང་ང་ནོག་ཟེར་ན་ཉོན་མོངས་རིམ་གྱིས་འགྲིབ་ཞུ་མཁན་པོ་ཡིན་ནོག། རྣམ་གཡེང་མེད་པས་ཟེར་མཁན་པོ་རྒྱུ་བོ་ཡིན་ནོག། དགེ་སྦྱོར་ངང་གིས་འཕེལ་ཟེར་མཁན་པོ་ང་དང་འབྲས་བུ་ཡིན་ནོག། རིག་པ་དྭངས་པས་ཞུ་མཁན་པོ་ང་དང་རྒྱུ་ཡིན་ནོག། ཆོས་ལ་ངེས་ཤེས་སྐྱེ་ཟེར་མཁན་པོ་འབྲས་བུ་ཡིན་ནོག་སོང་ང་ལེ། ད་འོ་ན་ད་ཡུལ་ངན་སྤངས་པས་ཟེར་ན་ད་ཡུལ་ངན་པ། ཡུལ་ང་དང་དཔེ་ཡུལ་བཟང་པོ་ནང་ངན་པ་ང་དང་སྤྱི་བཏང་ནས་རྒྱལ་ལ་ནང་ཐུ་བ་ཟེར་མཁན་པོ་ཙོགས་སུ་ནོག། ད་ཡུལ་ངན་པ་སྤངས་པས་ཟེར་ན་ཡུལ་ཟེར་མཁན་པོ་དག་ས་ང་དང་འོ་ད་ལ་དྭགས་ཟེར་མཁན་པོ་ཡུལ་ཅིག་ཡིན་ནོག། འོ་ཡང་ཨ་བོ་ཕྱོགས་པོ་ནས་ལ་དྭགས་མ་ན་ཡང་ལ་དྭགས་སི་ཕི་ལོག་ག་ད་ང་དང་ད་བོད་ཟེར་མཁན་པོ་ཡུལ་ཅིག་ཡིན་ནོག། སྤི་ཏི་ཡུལ་ཡིན་ནོག་ཟེར་ཙོགས་ལ་ཡ། འོ་དེ་ཙོགས་ལ་ཡ། ཡང་ང་དང་ཨ་བོ་ཕྱོགས་ཡང་ཡུལ་སོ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 ་ད་དེ་ཇ་ག་ཞིག་ག་ང་དང་ཡུལ་ཟེར་མཁན་པོ་ང་དང་ད་དེ་ཙོགས་ཤིག་ཡིན་ནོག་ག་ཟེར་ན་ད་དེ་གཅིག་པོ་རང་མ་ནོག། གང་ལྟར་ཅི་ནོག་ཞུ་ན་ཨི་ཀ་ནས་ཡུལ་ཟེར་མཁན་པོ་ཅི་ཡུལ་ཟེར་དུ་ནོག་ཟེར་ན་ང་དང་འདོད་ཆགས་ཤིག་ཞེ་སྡང་ཤིག་གཏི་མུག་སྐྱེ་ས་ཡུལ་པོ། ད་གཙོ་བོ་འདི་ནང་ལ་རང་རང་ནང་པོ་ནོག། ད་རང་རང་ཅིག་གི་ནང་མི་འདུག་ས་ནང་མི་ནང་ཉམ་པོ་སོ་སོ་བཞུགས་ཤེས་པོ་ཟེར་དུ་ནོག། ནང་མི་སྤངས་ཏེ་འདུག་ག་ལེ། ཡུལ་ངན་པ། ད་ནང་མི་ཡང་ངན་པ་ཟེར་མཁན་པོ་ཅི་ནོག་ཟེར་ན་ཡང་ནང་མི་པེ་ཁོ་རང་བཙོག་པོ་ཡིན་མཁན་ནི་སྤེ་ར་མ་ནོག། ནང་མི་བཙོག་པོ་ནོག་ཟེར་ཏེ་མ་ནོག་ལ། ཨེ་ནི་ནང་མི་བཀའ་དྲིན་མ་ནོག། ད་དེ་ཟུག་མ་ནེ་ཟེར་ཏེ་མ་ནོག། ནང་མི་ཀུན་བཀའ་དྲིན་ཡིན་ནོག། དེ་ན་ལྷག་པར་དུ་ཡིན་ན་རང་རང་ཕ་མ་ཀུན་ཧ་ལས་པའི་བཀའ་དྲིན་རྩ་ཅན་རིན་ཅན་ཡིན་ནོག། དེ་ཡིན་ན་ཡང་གང་ཁོ་མདུན་ལ་འདུག་ན་ཁོ་ནི་ཁོ་བཙོག་པོ་ཡོད་པ་སང་མ་ནོག། དེ་རང་རང་སྐྱེ་བ་སྔན་མ་ནས་སྔན་མ་ལས་ངན་པ་མང་པོ་བསགས་ཏེ་ཡོད་པ་སང་རང་རང་སྔན་མ་ནས་སྔན་མ་འདོད་ཆགས་ཞེ་སྡང་གཏི་མུག་ག་མང་པོ་སྒོམས་སེ་སྒོམས་སེ་སྒོམས་སེ་ཡོད་པ་སང་དེ་ནི་ནང་མི་མཉམ་པོ་འདུག་ན་དེ་ནི་ཁོང་ངི་ད་སྐྱོན་མེད་དེ་ནོག་པ། ཡིན་ན་ང་དང་རང་སྐྱེ་བ་སྔན་མའི་ལས་ངན་པའི་བག་ཆགས་མང་པོ་བོར་ཏེ་ཡོད་པ་སང་དེ་ནི་ང་དང་ཁོང་ང་དང་རང་ཕྱོགས་ནས་མ་འགྲིག་ག། ང་དང་འདོད་ཆགས་ཞེ་སྡང་གཏི་མུག་སྐྱེད་ཀྱག། གལ་ཏེ་ནང་མི་མཉམ་པོ་འདུག་ག་ན་སྐྱོད་པ་སང་ང་དང་རང་གལ་ཏེ་སངས་རྒྱས་སི་གོ་འཕང་ཞིག་ཐོབ་ཅེས་ཡིན་ན་ད་ཡང་ང་དང་ཨི་འདོད་ཆགས་ཞེ་སྡང་གཏི་མུག་ཀུན་སྐྱེ་མ་བཅུག་པ་ད་སེམས་ཅན་ཚང་མའི་དོན་དག་སྒྲུབ་པ་ལ་ཡ་སེམས་ཅན་ཚང་མ་ནང་ད་དོན་དག་སྒྲུབ་པ་ལ་རང་རང་ནང་མི་དང་སོ་སོ་ཞིག་བཞུགས་དགོས་ཤེས་པོ་ཁག་ཅན་ཀྱག། ནང་མི་དང་ཁ་བྲལ་ཏེ་ཟིན་ནང་མི་རུག། ནང་མི་དང་ཅིག་སོ་སོ་ཞིག་གི་ཟུག་བཅོས་ཏེ་དེ་ནི་ད་དཔེར་ན་ཡིན་ནོག་པ། ད་སློབ་སྦྱོང་བཅོ་མཁན་ནི་ཕྲུ་གུ་ཞིག་ཡིན་ན་ཡང་རང་རང་ནང་ང་འདུག་སེ་ཕ་མ་མཉམ་པོ་དང་དེ་ཟུག་ཚང་མ་མཉམ་པོ་འདུག་སེ་སློབ་སྦྱོང་བཅོ་མཁན་ཞིག་དང་ཡང་ཕི་ལོག་ག་བིངས་ཏེ་རང་རང་ཅིག་ལའི་བྲེ་རི་དཔེ་མཛོད་ཁང་ཡིན་འགྲོ་དགོན་པ་ཞིག་ཡིན་འགྲོ་ཡང་དེ་ན་ཙོགས་ལ་ཡ་ཅིག་གནས་པོ་སོ་སོ་ཞིག་ག་ད་ཡང་སློབ་གྲྭ་རང་ང་འདུག་ག་ཙོགས་ཤིག་ག་འདུག་ག་ལེ། ང་དང་ཅིག་ད་ཕི་ཏོག་གང་བཞུགས་ས་ཡོད་མཁན་སློབ་གྲྭ་རིག་ག་དེ་ཟུག་རིག་ག་འདུག་སེ་སློབ་སྦྱོང་བཅོ་ཤེས་ཉིས་ཀ་ན་བསྡུར་ར་ན་མཉམ་པོ་དེ་ནི་ཧ་ལས་པའི་ཕ་རག་ཆེན་མོ་ཁྱད་པར་ཆེན་མོ་ཅིག་རང་རང་སོ་སོ་འདུག་ག་ཙོགས་ཡིན་འགྲོ་དགོན་པ་ཞིག་ག་ཡིན་འགྲོ་ལའི་བྲེ་རི་ཞིག་ག་སོང་སྟེ་སློབ་སྦྱོང་བཅོ་ན་དེ་བདེན་པ་ཁོ་རང་སློབ་སྦྱོང་བཅོ་ཤེས་ལ་ལ་མོ་ང་དང་ཅིག་བར་ཆད་མེད་བར་ཆད་མང་པོ་མེད་ད་ལ་ཅིག་བསམ་རྒྱུ་དྲན་རྒྱུ་མང་པོ་མེད་ད་ལ་ཡ། དེ་ནས་ད་ཡང་ཕྱོགས་མང་པོ་ཞིག་ནས་ང་དང་ཁྱད་པར་ཡིན་ནོག། ད་ནང་མི་རིན་ཅན་རྩ་ཅན་ཡིན་ནོག། ཁག་ཅན་ནང་ཡིན་ནོག། འོ་ད་བཀའ་དྲིན་ནང་ཡིན་ནོག། དེ་ཡིན་ན་ཡང་དེ་ནས་བདེན་པ་ཁོ་རང་རང་རང་ཡང་རང་རང་ཕྱོགས་ནས་མ་འགྲིག་ག་འདོད་ཆགས་ཞེ་སྡང་ཟེར་ཙོགས་རྣམ་གཡེང་གི་རྒྱུ་མང་པོ་ཞིག་སོང་པ་སང་དེ་ནས་ང་དང་ཡང་ཉོན་མོངས་པ་མང་པོ་ཞིག་སྐྱེ་ཀྱག། དེ་ཙོགས་སེ་ང་དང་ཉོན་མོངས་མ་ནི་མང་པོ་ཞིག་སྐྱེ་ན། དེ་ནས་ང་ཏང་ལས་ངན་པ་མང་པོ་ཞིག་ག་འཇུག་ཅེས་པོ་པའི་རང་བཞིན་ནི་ཆ་ཀྱག། ཡང་སྤེ་ར་ངན་པ་ཟེར་ཅེས་ཤིག་ཡིན་འགྲོ། སེམས་ངན་བསམ་ཅེས་ཤིག་ཡིན་འགྲོ། དེ་ཟུག་མ་ནས་མང་པོ་ཆ་ཀྱག། སོང་པ་སང་དེ་བོ་སོང་པ་སང་ཡུན་རང་རང་ནང་མི་བོ་ནང་སོ་སོ་འདུག་དགོས་ཤེས་པོ་ཞུ་ཟེར་ནོག། ཡུལ་ངན་སྤང་བས་ཟེར་ན་ཡུལ་ངན་པ་ཡང་ན་རང་རང་ནང་མི་སྤངས་ཏེ་ཟེར་ན་མཉམ་པོ་དེ་བོ་ནང་ཁ་བྲལ་ཏེ། འོ་དེ་ཟུག་ཞུ་དེ། ཡུལ་ངན་སྤང་བས་ཟེར་དུག་ག་ལེ། ཡུལ་ངན་པ་ནང་སོ་སོ་ཁ་བྲལ་ཏེ་བཞུགས་པ་ཟེར་དུ་ནོག། བཞུགས་ན། དེ་ནི་ཅི་ཆ་ནོག་ཟེར་ན། ཉོན་མོངས་རིམ་གྱིས་འགྲིབ་ཟེར་ཏེ་དུག་ག་ལེ། ཉོན་མོངས་རིམ་གྱིས་འགྲིབ་ཞུ་ཁན་པོ་ཅི་ནོག་ཟེར་ན། ཉོན་མོངས་འདོད་ཆགས་ཞེ་སྡང་གཏི་མུག་གསུམ་པོ་ཀུ་ལེ་ཀུ་ལེ་ཉུང་ཉུང་ང་ཆ་ནོག་ཟེར་དུ་ནོག། དེ་བདེན་པ་ཡིན་ནོག་པ། དཔེར་ན་ང་ཏང་ཡང་ད་འདོད་ཆགས་འོ་ན་འི་གསུམ་པའི་ཚིག་པོ་ཅི་ཚུལ་ཁྲིམས་ཀྱི་བསླབ་པ་ལ་དེ་ཟུག་ཆ་ན་ཅི་ཆ་ནོག་ཟེར་ན། ཉོན་མོངས་པོ་སྐམ་ཆ་ན་དེ་ནི་ཚུལ་ཁྲིམས་པོ་རྒྱལ་ལ་ཅོས་ཏེ་སྲུང་ཉན་ན་ནོག་ཞུ་ནོག། ཚུལ་ཁྲིམས་པོ་སྲུང་ན་ཅི་ཆ་ནོག་ཟེར་ན། ཚུལ་ཁྲིམས་པོ་སྲུང་ན་དེ་ནི་བསླབ་པ་ཏིང་ངེ་འཛིན་གྱི་བསླབ་པ་དང་བསླབ་པ་ཤེས་རབ་ཀྱི་བསླབ་པ་ཚང་མ་ད་ང་ཏང་ཅིག་ང་ཏང་སྤངས་རྟོགས་ཀྱི་ཡོན་ཏན་ག་ཟུག་ཅིག་སྐྱེ་ཅེས་ཟེར་ན་ཡང་རྨང་གཞི་མག་ལྡན་ཙོགས་པོ་ང་ཏང་བསླབ་པ་ཚུལ་ཁྲིམས་ཀྱི་བསླབ་པ་རྒྱལ་ལ་དགོས་ས་ཞུ་ནོག། དེ་ཙོགས་སེ་ཚུལ་ཁྲིམས་ཀྱི་བསླབ་པའོ་རྒྱལ་ལ་ཆ་ལ་ང་ཏང་ཉོན་མོངས་པོ་སྐམ་ཡོང་དགོས་ས་ཀྱག། ཉོན་མོངས་པོ་ཙམ་ཐུབ་ཐུབ་ཆ་དགོས་ས་ཀྱག། ད་བསླབ་པ་ཚུལ་ཁྲིམས་ཀྱི་བསླབ་པ་ཞུ་ནའང་མ་ཞུ་ནའང་དག་ས་ང་ཏང་དཔེར་ན་ད་བསླབ་པ་ཚུལ་ཁྲིམས་པོ་བ་ང་ཏང་རིགས་བདུན་ནམ་བརྒྱད་ཆོས་ཀྱི་ས་ལ་ང་ཏང་དགེ་བསྙེན་ནི་སྡོམ་པ་ཡིན་ནའང་འདྲ། དགེ་ཚུལ་ཕ་ཡིན་ནའང་འདྲ། དགེ་ཚུལ་མ་ཡིན་ནའང་འདྲ། དེ་ནས་དེ་སྟེང་ནས་དགེ་སློབ་མ་ཞུ་ག་ཨ་ཅག་མ་ནོག། དེ་ང་ཏང་ང་ལ་དགེ་བསྙེན་ཡོད་དོ་ནོག་པ། ཉི་མ་ད་དང་པོ་ཅི་ལོ་ཟེར་ན་ཉེ་གནས་ཀྱི་སྡོམ་པ་ལོ་སོང་བ་ལེ། ང་ཏང་ཉེ་གནས་སྡོམ་པ། དེ་ནས་དགེ་བསྙེན་ཕ་དང་དགེ་བསྙེན་མ་ཟེར་ཏེ་སོང་བ་ལེ། དགེ་བསྙེན་ད་ཕ་དང་མ་གཉིས་ཀ་སོང་། དེ་ནས་དགེ་ཚུལ་ཕ་དང་དགེ་ཚུལ་མ་སོང་། དེ་ནས་ང་ཏང་དེ་སྟེང་པོ་ནས་ཅི་ཡོད་དོ་ནོག་ཞུ་ན། ད་བུ་མོ་དགེ་སློང་མ་གྲུབ་པའི་ང་དགེ་སློང་མ་གྲུབ་པའི་ལོ་གཉིས་སི་སྔ་ལ་དགེ་སློབ་མ་སྡོམ་པ་ཞུ་ཅེས་སོ་ཀྱག། དེ་སྟེང་ནས་དགེ་སློང་ཕ་དང་དགེ་སློང་མ་ཡི་སྡོམ་པ་ཟེར་དེ་ཟུག་ཡོད་ནོག་སོང་ལ། དེ་སོ་སོ་རིམ་པ་སྡོམ་པ་རིགས་བདུན་སོང་། ད་ཐེག་ཆེན་པ་ཡིན་ན་ཅི་ཡོད་ཀྱག་ཞུ་ན་ང་ཏང་ཨི་ད་དང་པོ་བོ་ང་ཏང་ཉེ་གནས་སི་སྡོམ་པ་ཞུ་ཁན་བོ་ག་ད་ཐེག་པ་ཆེན་པོ་བ་ཞིག་ན་སྲུང་ཅེས་དང་དེ་ཚོ་ཚང་མ་རྫོགས་སེ་ནོག་ལེ། ང་ཏང་དགེ་བ་བོ་ཧ་ལས་པ་ཆེན་མོ་ཡོད་ཀྱག་ཞུ་མ་ཤོད་པ་སང་ང་ཏང་ཉེ་གནས་སི་སྡོམ་པའི་ཚབ་པ་ང་ཏང་ཐེག་ཆེན་གསོ་སྦྱོང་གི་སྡོམ་པ་བོ་ཞུ་དགོས་ས་ནོག། ད་དེ་ན་ཁྱད་པར་མེད། སྲུང་ཅེས་ལ་སྲུང་ཅེས་ཅ་ལག་པོ་བརྒྱད་པོ་ཁྱད་པར་མེད་ཀྱག། ཡིན་ན་ཡང་ཁོ་གཉིས་ཀ་ཁྱད་པར་མ་ནེ་མེད་ད་ནོག་ཞེ་ན་མ་ནོག། དེ་ཁོ་གཉིས་ཀ་ཁྱད་པར་མ་ནེ་མང་པོ་ཡོད་ཀྱག། ད་དེ་བོ་ནི་སྔན་མ་ཅིག་ཞུས་པིན་ཡང་མ་ནེ་མི་ཞུ་མ་ནེ་རྒྱས་པ་ཆ་རག། དེ་ད་དེ་བོ་ཡང་སུ་ག་ཅིག་སུ་ག་ལ་ཡ་ཤེས་སྙིང་ཡོད་ན་ཡིན་ན་ང་ཏང་དྲི་བ་བོར་ན་དེ་ནི་དེ་ང་ལ་དེ་ཟུག་བཤད་ཁན་རིག་ནི་ཨང་ཡོང་རིན་ཡོད་དེ་དེ་ནི་ཉེ་ཞ་སུ་ཞིག་ག་གོ་སུ་མེད་ན་ནི་བཀའ་ལན། དེ་སྤེ་ར་དེའུ་སོང་ང་ལེ། ད་དེའུ་སོང་པ་སང་དེ་ཚང་མ་ང་ཏང་རྒྱལ་ལ་ཆ་ནོག་ཞུ་ནོག། གལ་ཏེ་ང་ཏང་འདོད་ཆགས་ཞེ་སྡང་གཏི་མུག་པོ་ཉུང་ཆ་ན་ད་ག་ཟུག་གི་ཉུང་ཆ་ནོག་ཟེར་ན་དཔེར་ན། དེ་ཚང་མ་ཞིག་ང་ཏང་འདོད་ཆགས་ཡང་ན་ཞེ་སྡང་ཡང་ན་གཏི་མུག་ཅིག་ག་བརྟེན་ཏེ་ཡོང་མཁན་ཅིག་ཡིན་ནོག། སོང་པ་སང་དེ་འདོད་ཆགས་ཞེ་སྡང་གཏི་མུག་ཀུན་སྐམ་ཆ་ནང་ཁོ་རང་བཞིན་ནས་སྐམ་ཆ་ནོག། དཔེར་ན་ང་ཏང་ད་དེ་དག་ས་ང་ཏང་གྲངས་དག་ས་ང་ཏང་ཟེར་ཁན་ནས་ང་ཏང་ཚུལ་ཁྲིམས་ནང་བདུན་པོ། ད་སྤྱི་བཏང་ནས་ཚུལ་ཁྲིམས་སྲུང་དགོས་ཟེར་ནོག། ཚུལ་ཁྲིམས་སྲུང་དགོས་ཟེར་ནོག་ཟེར་ན་མཉམ་པོ་མི་དགེ་བཅུ་སྤང་བའི་ཚུལ་ཁྲིམས་པོ་སྲུང་དགོས་ཟེར་ནོག་ཟེར་མཁན་པོ་ཞུས་ཏེ་ནོག། དག་ས་ཡིད་བདུན་པོ་ཅི་ནོག་ཟེར་ན་ད་གཙོ་བོ་ལུས་སི་མི་དགེ་བ་གསུམ་པོ་ནང་ངག་གི་མི་དགེ་བ་བཞི་ནོག་ཧ་ལེ། ལུས་སི་མི་དགེ་བ་གསུམ་པོ་སྲོག་གཅོད་པ། མ་བྱིན་པ་ལེན་པ། ཨེ་ནས་མི་གཙང་བ་སྤྱོད་པ་གསུམ་སོང་ཧ་ལེ། དེ་ནས་ཁེ་ཏེ་ན་ད་རབ་བྱུང་ཡིན་པ་ཡིན་ན་མི་གཙང་བ་སྤྱོད་པ། ཁྱིམ་པ་ཡིན་པ་ཡིན་ན་ལོག་གཡེམ་ཞུས་སང་ཡ། ད་ཕྱོགས་གཅིག་ནས། ད་དེའུ་མ་ན་ལ་དེ་ད་དེའུ་གསུམ་པོ་ལུས་ཀྱི་མི་དགེ་བ་གསུམ་པོ་སོང་ང་ལེ། ག་ད་ཀའོ་སྲུང་དགོས་ཤེས་ཅན་པོ། ད་ངག་གི་བཞི་བོ་རྫུན་ཕྲ་མ་ཚིག་རྩུབ་ངག་འཁྱལ་བཞི་སོང་ང་ལེ། ད་རྫུན་ཕྲ་མ་ཚིག་རྩུབ་ངག་འཁྱལ་བཞི་དང་དག་ས་ཁ་ཐོག་ག་ཡོད་ཀ་ནས་སྲོག་གཅོད་མ་བྱིན་ལེན་མི་གཙང་སྤྱོད་ཚང་ཀ་འོ་དེ་ཡིད་བདུན་པོ་དགེ་སློང་ཕ་མ་གུན་ནས་སྲུང་ཅེས་སོང་ང་ལེ། ད་ཕྱོགས་གཞན་ཅིག་ནས་ཡ་ཞུ་ན། ད་ང་ཏང་བྱང་ཆུབ་སེམས་དཔའི་སྡོམ་པ་ནང་སྔགས་ཀྱི་སྡོམ་པ་ལེན་པ་ནང་མཉམ་པོ་དེ་ནི་བརྣབ་སེམས་གནོད་སེམས་ལོག་ལྟ་ད་དེ་གུན་ན་གཙོ་བོ་ད་གཙོ་བོ་ང་ཏང་ཡིད་སེམས་ནས་སྲུང་ཅེས་པོ་ཡིན་ནོག་སོང་ང་ལེ། དག་ས་ང་ཏང་ཡང་ཅིག་སོ་སོ་ཐར་པའི་སྡོམ་པ་རིགས་བདུན་ཞུ་མཁན་པོ་གཙོ་བོ་ང་ཏང་ལུས་ངག་གི་ཚུལ་ཁྲིམས་སྲུང་ཅེས། བྱང་ཆུབ་སེམས་དཔའི་སྡོམ་པ་ནང་ངག་གི་སྡོམ་པ་ཞུ་ན་མཉམ་པོ་གཙོ་བོ་སེམས་སི་ཚུལ་ཁྲིམས་སྲུང་ཅེས། འོ་དེ་ཟུག་ཡོང་ང་ནོག་སོང་ང་ལེ། ད་དེ་ཚང་མའི་ནང་ལུས་ངག་གི་ཚུལ་ཁྲིམས་པོའང་ཁྱད་པར་ཆ་ནོག། སེམས་སི་ཚུལ་ཁྲིམས་པོའང་ཁྱད་པར་ཆ་ཀྱག། གལ་ཏེ་ང་ཏང་འདོད་ཆགས་ཞེ་སྡང་གཏི་མུག་པོ་ཉུང་ང་ཉུང་ང་ཉུང་ང་ཆ་ན་མཉམ་པོ་ཚུལ་ཁྲིམས་པོ་མ་ལྡག་སེ་ལྡག་སེ་ཆ་ཀྱག་སོང་ང་ལེ། ད་ག་ཟུག་ཞུ་ན་དཔེར་ན་སྲོག་གཅོད་པ་ཙོགས་ཤིག་ཡིན་ན་ང་ཏང་གཙོ་བོ་ཞེ་སྡང་གི་དབང་གིས་སྲོག་བཅད་ད་ནོག། ཧྲོའི་དབང་གིས། མ་བྱིན་པ་ལེན་པ་ཟེར་ཁན་ནི་རྐུ་ཅེས་པོ། རྐུ་ཅེས་པོ་མང་ཆེ་ནོར་ལ་ཆགས་ཏེ་རྐུ་བ་ནོག། ཡང་ཅི་ཞིག་རྐུ་བ་དང་ག་ད་ཆགས་ཏེ་སོང་བ་སང་འདོད་ཆགས་སི་དབང་གིས་སོང་། འདོད་ཆགས་པོ་ཉུང་བཅོས་ན་རྐུ་ཅེས་པོ་སྐམ་སོང་། ཞེ་སྡང་པོ་ཉུང་བཅོས་ན་སྲོག་གཅོད་ཅེས་པོ་མེད་ཁན་ཆ་ནོག། ཨེ་ནེ་ད་ཡང་འདོད་ཆགས་པའི་དབང་གིས་མི་གཙང་བ་ཅོ་ཅེས་ཡོང་ང་ནོག། ཡང་ན་ལོག་གཡེམ་ཡོང་ང་ནོག། སོང་བ་སང་འདོད་ཆགས་པོ་མེད་ན་ཉུང་ཅན་ཉུང་ཉུང་ཉུང་ཅོས་དེ་ཞིག་གི་དེ་ནི་མི་གཙང་བ་ཅོ་ཅེས་པོ་དང་ཨེ་ནེ་ལོག་གཡེམ་པོ་མེད་ཁན་ཆ་ཀྱག། དེ་ནེ་ང་ཏང་རྫུན་བཏང་ཅེས་པོ་ད་མ་ནེ་མང་པོ་ཞིག་ག་དེ་ནེ་ང་ཏང་རང་རང་ནོར་ཞིག་ཐོབ་ཅེས་སི་ཕིའ་རྫུན་བཏང་ན་ནི་འདོད་ཆགས་ཀྱི་དབང་གིས་ནོག། ཨེ་ནེ་ང་ཏང་ཅིག་རང་རང་ནོར་འཁྲུལ་ཞིག་ཅོས་སོང་བ་སང་ཡང་ན་གཞན་མ་གནོད་ཅེས་སི་ཕིའ་གཞན་མ་ཞིག་ག་གནོད་ཅེས་སི་ཕིའ་མིང་ནང་ཅིག་བདེན་པ་མན་ཁན་ནི་རྫུན་སྤེ་ར་བཏང་ཅེས། འོ་དེ་བོ་གཞན་མ་གནོད་ཅེས་སི་ཕིའ་ཨིན་ནོག། དེ་བོ་ཞེ་སྡང་གི་དབང་གིས་ཡང་ཡོང་ཅེས་སང་ཡོང་ང་ནོག། དེ་ནི་ད་མ་ཤེས་ས་དབང་གིས་གཏི་མུག་གི་དབང་གིས་ད་གཏི་མུག་རྒྱུ་ཅོ་ཅེས་མ་ནེ་ད་ཁ་ཏང་དེ་ནི་རྫུན་ལ་ཡ་རང་ར་ཤེས་ཟིན་ཅིག་གི་རྫུན་བཏང་སེ་ནོག། ད་མང་ཆེ་ཨ་ངོ་ཆོག་པ་མགོ་སྐོར་བཏང་བསམ་པའི་བསམ་པ་ཞིག་གི་སྒོ་ནས་སོང་བ་སང་གཙོ་བོ་དེ་ཟུག་ཞིག་ཨིན་ནོག། ད་ཚིག་རྩུབ་ཟེར་ཁན་བོ་སྤེ་ར་བཙོག་པོ་ཟེར་ཅེས་པོ་ནོག། ད་དེ་བོ་ཚིག་རྩུབ་པོ་ད་གཙོ་བོ་ང་ཏང་ད་ཨི་ཟུག་ཞིག་ནོག། ད་ཞེ་སྡང་གི་དབང་གིས་ནོག། དེ་ནེ་ཕྲ་མ་དང་ང་རྒྱལ་ཀུན་མང་ཆེ་ད་མ་རིག་པའི་དབང་གིས་ཨིན་འགྲོ། ཡང་ང་ཏང་འདོད་ཆགས་སི་དབང་གིས་ཡང་དེ་ཟུག་ཆ་ནོག། བརྣབ་སེམས་པོ་མང་ཆེ་ཞེ་སྡང་གི་དབང་གིས་ཡོང་ང་ནོག། ཨ་ཅི་ལོ་བརྣབ་སེམས་པོ་འདོད་ཆགས་སི་དབང་གིས་གཙོ་བོ་ཡོང་ང་ནོག། ཨེ་ནེ་གནོད་སེམས་པོ་ཞེ་སྡང་གི་དབང་གིས་གཙོ་བོ་ཡོང་ང་ནོག། དེ་གཏི་མུག་གི་དབང་གིས་དེ་ནེ་ལོག་ལྟ་གཙོ་བོ་ཡོང་ང་ནོག། ཤོད་པ་སང་ཨི་འདོད་ཆགས་ཞེ་སྡང་གཏི་མུག་པོ་ཉུང་ཉུང་ཉུང་ཆ་ན་མཉམ་པོ་ཨི་མི་དགེ་བཅུ་པོ་རང་བཞིན་ནེ་པེ་མི་དགེ་བཅུའི་ལམ་མ་འཇུག་ཅེས་པོ་རང་བཞིན་ནེ་སྐམ་ཆ་ནོག་ལེ། ཤོད་པ་སང་ཨི་ཕ་མ་ནང་ད་ག་ད་ནང་མི་ནང་འབྲེལ་ཏེ་སོ་སོ་ཞིག་བཞུགས་ས་ན་མཉམ་པོ་ཉོན་མོངས་འདོད་ཆགས་ཞེ་སྡང་གཏི་མུག་ཀུན་རང་བཞིན་ནེ་འགྲིབ་སེ་ཆ་ནོག། དེ་ཉུང་ཆ་ན་མཉམ་པོ་ཨི་མི་དགེ་བ་བཅུ་པ་འཇུག་ཅེས་པོ་པེ་ཀ་རང་བཞིན་ནེ་སྐམ་ཆ་ནོག། ཉུང་ཆ་ནོག། མེད་པ་མེད་ཀ་ནང་ཆ་ནོག་ཀུ་ལེ་ཀུ་ལེ། དེའུ་ཆ་ན་མཉམ་པོ་དེ་ནེ་ཚུལ་ཁྲིམས་པོ་མ་ལྡག་སེ་ཡོང་ང་ཀྱག། སོང་པ་སང་ཚིག་དང་པོ་ཚུལ་ཁྲིམས་པོ་སོང་ང་ལེ། ད་ཚིག་གཉིས་པ་བོ་ཏིང་ངེ་འཛིན་ཞུ་ཁན་མོ་ནོག། ད་ཏིང་ངེ་འཛིན་ང་ཏང་དཔེར་ན་ཞི་གནས་ད་སེམས་རྩེ་གཅིག་པའི་ཏིང་ངེ་འཛིན་ང་ཏང་སེམས་པོ་པེ་ང་ཏང་ཅིག་སྤྲེའུ་གུན་ཙོགས་འདུག་ག་ལེ། སྤྲེའུ་སྤྲེའུ་ཡང་ན་བན་དར་འོ་དེ་ཙོགས་ལ་ཡ་པེ་ན་ས་ཅིག་ག་མ་འདུག་ག་པེ་ཆོ་མི་འདུག་ཅེས་ད་དེ་མ་ཧྲིན་ཏེ་ང་ཏང་གྱོང་ཡོང་ང་ཀྱག། ད་ང་ཏང་ཡ་པེ་ནོར་སྐལ་མང་པོ་ཡོང་ང་ཀྱག། དཔེར་ན་ད་ནན་ནེ་ནམ་རྒྱུན་ནེ་ཞུ་བ་དེ་ནི་ཕྲུ་གུ་སིལ་ཁན་ཅིག་ཨིན་ན་ཡང་དེ་ནི་རང་རང་དགེ་རྒན་ནི་ཅི་ལབ་ཞུ་ཁན་པོ་པེ་རང་རང་དོ་སྣང་བཏང་ན་སེམས་མི་ཀ་མ་ནེ་མ་འདུག་ག་སེམས་མ་ནེ་ཨང་ཡོང་རིག་ལེབ་སེ་ཆ་ན་མཉམ་པོ་དེ་ནི་དགེ་རྒན་ནི་ཅི་ཟེར་ཁན་པོ་རྣམ་ཅོག་ག་མ་ཚོར་ར་མེད་ཀྱག་ལེ། དེ་ནི་འདུག་ག་དེ་ནི་ང་ཚ་དེ་ནི་ཕྲུ་གུ་རིག་ཀར་ཊུན་རིག་བལྟས་ནས་ཡོད་ཟེར་ནི་ཕྲུ་གུ་ཀར་ཊུན་བལྟས་ཀྱི་ལ་ཡ་དེ་ནི་ང་ཏང་སྤེ་ར་རིག་ཟེར་ན་མཉམ་པོ་པད་པར་པ་ལ་པད་སྤེ་ར་པད་ཚོར་ར་མི་རུག་ག་ལེ། ཨ་བས་ན་པད་ཡངས་སུ་འདུག་སེ། འོ་དེ་ཟུག་ཆ་ཀྱག་ལེ། ང་ཏང་ཏིང་ངེ་འཛིན་པོ་མེད་ན་ཏིང་ངེ་འཛིན་ཞུ་ན་སེམས་རྩེ་གཅིག་པ། སེམས་པོ་ན་ས་གཅིག་ག་ཏག་ཏག་ཀོན་སེན་ཊྲེཊ་བཅོས་ཏེ་ང་ཏང་དོ་སྣང་བཏང་སྟེ་ན་ས་གཅིག་ག་སེམས་པོ་ན་ས་གཅིག་ག་མ་འདུག་ན་དེ་ནི་སེམས་པོ་ཀ་ནེ་ཀ་རུ་འཁྱམས་ཏེ་གཟུགས་པོ་ད་སྐུལ་ལ་སླེབས་སོད་ཀྱག་སྟེ་སེམས་པོ་སྐུལ་ལ་མ་ནེ་མ་འདུག། གཟུགས་པོ་ཀ་ལཱས་གཅིག་ཨིན་ན་ད་མི་ནཊ་40ཡོད་ན་ཀ་ལཱས་གཅིག་ཨིན་ན་མི་ནཊ་40བོ་ང་ཏང་ཅིག་ཀ་ལཱས་ཟེར་ན་ཡོད་དེ་ནོག་སྟེ། ཨིན་ན་ཡང་སེམས་པོ་ཀ་ལཱས་ཟེར་ན་མ་ནེ་མ་འདུག་ག་མ་ནེ་ཕི་ལོག་ག་ཇ་ག་ཇ་ག་མ་ནེ་ཀ་ནེ་ཀ་རུ་འཁོར་ཡོང་སྟེ་འདུག་ག་ལེ། འོ་དེ་ན་ཙོགས་ལ་དེ་ཐེངས་མ་གཉིས་ཉན་གསུམ་ཉན་ན་འོ་ཡུ་ང་ལ་མ་ཚོར་ཟེར་ཁན་ཙོགས་མ་ནེ་མང་པོ་ཡོང་ཅེ་ན་ང་ཏང་དཔེར་ན་ཉེ་ཞ་ན་ཨིན་ནི་ནོག། ད་ས་དཔེར་ན་གན་ཊ་ཕེད་ཅིག་གི་སྤེ་ར་ཡོད་ན་གན་ཊ་ཕེད་དེ་སྤེ་ར་ན། ཧར་སེ་ཀེན་དྲུག་ནང་བདུན་ནི་བར་ལ་ཨིན་ན་ཅིག་མ་ཤད་ཀ་ནེ་ཅིག་ན་ཚུལ་ཅིག་རང་རང་སེམས་ནང་ཤར་ར་ཀྱག་ར། ད་མང་ཆེ་དེ་ཟུག་ཅིག་ནོག། ང་ཏང་མི་ཕལ་པ་ཅིག་གི་ཀོན་སེན་ཊྲེ་ཤན་དུ་མི་སེམས་པོ་མ་ཡེངས་ས་འདུག་ཅེས་པོ་སེ་ཀེན་8ནེ་སེ་ཀེན་10ཞིག་མ་ནེ་བཞུགས་ས་མེད་ཅོ་ནོག། སོང་ང་ལེ། སེ་ཧར་ད་མ་ནེ་སེ་ཀེན་8་8ཡང་ན་སེ་ཀེན་10་10བར་ལ་ཡ་སེམས་ཐེངས་མ་རེ་རེ་ཡེངས་ས་ཟེར་ར་ནོག། ཡང་ན་ཚུལ་རིག་ཨིད་ཏུ་ཡོང་ང་ཀྱག། ད་དཔེར་ན་ང་ཏང་ཅིག་ང་ཏང་ཅ་ལག་ཅིག་ས་མ་ཀྱག་སྟེ་གཞན་མ་ཅ་ལག་གཞན་མ་ཅ་ལག་མང་པོ་ང་ཏང་སེམས་ནང་འཁོར་ཡོང་ང་ནོག། འོ་དེ་ནོག་ལེ། ད་ང་ཏང་སེམས་བན་དར་ཙོགས་སྤྲེའུ་ཙོགས་འདུག་ག་ལེ། སོང་པ་སང་ཏེ་ང་ཏང་ཕ་མ་ཡུལ་ལི་ཕ་མ་ཙོགས་སེ་ད་ཡི་ད་གང་ལྟར་རང་རང་ནང་མི་ནང་ཁ་བྲལ་ཏེ་སོ་སོ་བཞུགས་ན་ཞུས་སོ་ནོག། ན་བཞུགས་ན་ཅི་ཆ་ནོག་ཟེར་ན་རྣམ་གཡེང་མེད་པའི་ད་སེམས་ཡེངས་སེ་སོ་ཆ་ཅེས་པོ་ཉུང་ཆ་ནོག་ཟེར་དོ་ནོག། ད་ཏེ་བོ་མེད་ཁན་སོང་པ་སང་རྒྱུ་བོ། ད་འབྲས་བུ་ཅི་ཡོང་ཀྱག་ཟེར་ན་དགེ་སྦྱོར་ངང་གིས་འཕེལ་ཟེར་ཏེ། ཏེ་ནེ་ང་ཏང་བདེན་པ་ཁོ་ར་ད་ང་ཏང་ལུས་ངག་ཡིད་གསུམ་གྱི་ཨེ་ནི་དགེ་བ་དང་མི་དགེ་བ་ཏེ་ཚང་མ་ཅོ་ཅེས་མེད་ཁན་ཆ་ན་ཉམ་པོ་སྲོག་གཅོད་སྤང་བ་ན་ཉམ་པོ་སྲོག་གཅོད་སྤང་བའི་དགེ་བ་རང་བཞིན་ནེ་འཕེལ་ལ་ཀྱག། མ་བྱིན་པ་མ་ལེན་པ་ཡིན་ན་མ་བྱིན་པ་མི་ལེན་པའི་ཨེ་ནི་དགེ་བ་རང་བཞིན་ནེ་འཕེལ་ལ་ཀྱག། མི་གཙང་བ་མ་སྤྱོད་པ་ཡིན་ན་མི་གཙང་བ་མི་སྤྱོད་པའི་ མི་བཟང་བཅུ་སྤང་བའི་དགེ་བ་རང་བཞིན་ནས་འཕེལ་ལ་ཀྱག། དེ་ནས་རྫུན་མ་སྨྲ་བས་ན་བདེན་མེད་ཀྱི་བདེན་པར་སྨྲ་བའི་ཨེ་ནི་དགེ་རྩ་རང་བཞིན་ནས་འཕེལ་ལ་ཀྱག། ཚིག་རྩུབ་མ་མོལ་ན་དེ་ནས་མིའི་སྤེ་ར་ཅི་ཞེ་ནའང་གཞན་པ་ནས་སྤེ་ར་ཨེ་ནི་ཚིག་འཇམ་པོ་བཟང་པོ་ཕན་པོ་འོ་དེ་ཟུག་ཞུ་ཅེས་ཆ་ཀྱག། དེ་ནས་ཕྲ་མ་མ་ལབ་པ་ཡིན་ན་ཡང་ངག་འཁྱལ་ནང་དེ་ནས་བརྣབ་སེམས་གནོད་སེམས་ལོག་ལྟ་དེ་སོང་པ་དེ་ཚང་མ་སྤང་ན་མཉམ་པོ་དེ་ཚང་མ་རང་རང་སྤངས་པའི་དེ་ནས་དགེ་བ་རེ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 ་ང་ཏང་འཕེལ་ལ་དེ་ཡང་ད་དེ་ཧ་ལས་པའི་ཅིག་རྒྱལ་ལ་ཆ་ཀྱག། ད་སོང་པ་སང་དེ་ཙོགས་སེ་རྣམ་གཡེང་མེད་ན་དེ་ནས་ལུས་ངག་ཡིད་གསུམ་མའི་དགེ་བའོ་རང་བཞིན་ནས་འཕེལ་ལ་ནོག་ཞུས་ཏེ་ནོག། དགེ་སྦྱོར་ངང་གིས་འཕེལ་ཟེར་ན་དེ་ནི་རང་དབང་མེད་པར་རང་བཞིན་ནས་འཕེལ་ལ་ནོག་ཞུས་ཏེ་ནོག། དེ་དུས་ཧ་ལས་པའི་ཁག་ཅན་ཡིན་ཀྱག་ལེ། ང་ཏང་སེམས་པོ་ན་ས་ཅིག་ག་ན་དགོས་ཤེས་པོ། གལ་ཏེ་སེམས་མི་ན་ས་ཅིག་ག་ནས་ན་དཔེར་ན་ན་ས་ཅིག་ག་ནས་ན་དེ་ནི་ཨ་ངོ་ཡོང་བ་སྤེ་ར་ཟེར་ཟ་ནས་མགོ་ལོག་དགོས་མ་ནོག་ལེ། སེམས་པོ་ན་ས་ཅིག་ག་མ་གནས་པ་སང་ཨ་ངོ་ཆོག་སྤེ་ར་ཕེད་ཅིག་མ་ནས་རང་མ་ཚོར། ཕེད་པོ་རང་རང་སེམས་མི་ན་ཅིག་བཅོས། སོང་པ་སང་དེ་ནས་ཨ་ངོ་ཡོང་བ་མགོ་ལོག་དགོས་ཅེས། དེ་ནས་མགོ་ལོག་དགོས་དབང་གིས་དེ་ནས་པའི་རྙོག་དྲ་མ་ནས་མང་པོ་ཡོང་ཅེས། དེ་གཅིག་ནས་གཅིག་ག་ཅིག་ང་ཏང་སེམས་མི་ན་འཁོན་འཁུར་ཏེ་འདུག་ཅེས། འོ་ཨི་ཟུག་ཞིག་ཟེར་རེ་ཡིན་ཅི་ཐུག་པ། ཨ་ཟུག་ཞིག་ཟེར་རེ་ཡིན་ཅི་ཐུག་པ་ཟེར་རེ་ཡིན་ཅི། དེ་ནས་ཨ་ངོ་ཆོག་པོ་མ་ནས་མ་ཟེར་ཀ་ནས་སྤེ་ར་རིག་ཚོར། དེ་ནས་ཚོད་ཚོད་བཏང་ཅེས། དེ་ནས་ཐིག་ཐིག་བཏང་ཅེས། དེ་ནས་མ་ནས་རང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 ་ཨ་ངོ་ཡོང་བ་ཅིག་མ་མཐུན་ཀ་ཆ་ཅེས། རང་རང་སེམས་མ་སྐྱིད། ཨ་ངོ་ཆོག་ནང་འབྲེལ་བ་མེད་མཁན་སོང་། དེ་ཟུག་གི་ཧ་ལས་པའི་ད་དང་དེ་རིང་ད་སང་ང་ཏང་ཨིང་ལིཤ་ན་མ་སོང་ན་ཅིག་མིས་ཨན་ཌར་སི་ཊེན་ཌིང་ཟེར་མཁན་པོ། དེ་ནི་མ་ནས་མང་པོ་ནོག་ལེ། ད་ང་ཏང་མཛའ་བོ་གུན་ནི་ནང་བར་ལ་ཡིན་ནོག། ཡེ་ནས་བཟའ་ཟླའི་བར་ལ་ཡ་གཞིས་མ་དེ་བར་ལ་ཡ་དེ་མིས་ཨན་ཌར་སི་ཊེན་ཌིང་ཧ་ལས་པའི་མང་པོ། དེ་ཅི་ཡ་ཟེར་ན་ང་ཏང་དོ་སྣང་མེད། དེ་ནས་ང་ཏང་ཡང་གནས་ཚུལ་མ་ནས་མང་པོ་ཞིག་མ་ཤེས་ས་ཅི་ཟེར་ན་ང་ཏང་དོ་སྣང་མ་བྱས་པོ་མ་ཤེས་ས། དེ་ག་ལ་མི་ཞིག་གིས་ཅི་དོང་ཞིག་ལབ་པ་ན་ཡང་རང་རང་དེ་ན་ཀོན་སེན་ཊྲེ་ཤན་ཡང་ན་དོ་སྣང་པོ་ཡེ་ནས་སེམས་རྩེ་གཅིག་པ་བོ་རྒྱལ་ལ་མེད་པ་སང་དེ་ནས་པའི་ཁོ་རང་ཅིག་ཏག་ཏག་ཅིག་མ་ན་ཀ་ནས་ནང་ཡོང་ཅེས་མ་ནས་དཀགས་པོ་ནོག། དེ་མ་ཡོང་བ་ན་མཉམ་པོ། དེ་ནས་ང་ཏང་ཅིག་མི་དགེ་བ་ཡི་བཅུ་པོ་བའི་འཇུག་ཅེས་རང་བཞིན་ནས་འཇུག་ཅེས་ཆ་ཀྱག། དེ་འཇུག་ག་ན་མཉམ་པོ་དེ་ནས་ང་ཏང་དགེ་བ་ཅོ་ཅེས་པོ་ཆ་མེད་ཀྱག། སོང་པ་སང་ད་རྣམ་གཡེང་པོ་མེད་ན་དེ་ནས་དགེ་བ་ལུས་ངག་ཡིད་གསུམ་མའི་དགེ་ལས་བཟང་པོ་རང་བཞིན་ནས་ཅིག་འཕེལ་ཅེས་དེ་ཟུག་ཡོང་བ་ཀྱག་སོང་བ་ལས་དེ་གཉིས་པ་སོང་། ད་གསུམ་པ་བོ་ཞུས་ན་རིག་པ་དྭངས་པའི་ཆོས་ལ་ངེས་ཤེས་སྐྱེ་ཞུས་ཏེ། ད་གང་ལྟར་དེ་ནས་ང་ཏང་ཅིག་ཕ་ཡུལ་རང་རང་ནང་དེ་ནས་དེ་སོ་སོ་ཞིག་འདུག་ག་ལེ། འདུ་བཞུགས་ན་ཧ་ལ། ཨེ་ནི་ད་དཔེར་ན་ང་ཏང་ད་ཕ་མ་ཡིན་འགྲོ་རང་རང་ཕྲུ་གུ་ཡིན་འགྲོ་དེ་ཟུག་ཅིག་ཡིན་ན་ད་སོ་སོ་བཞུགས་ན་བཞུགས་མཁན་པོ་མེད་ཁ་མེད་ང་ཏང་ཅིག་དག་ས་ཉིན་ང་ལ་བཞུགས་ཚོ་ད་ཅིག་སྒོམ་ཡང་ང་ཏང་ཅིག་རང་རང་གྲྭ་པ་ཅོ་དགོས་ཤེས་དང་ཆོས་མཛད་ཅིག་མཛད་དགོས་ཤེས་དེ་ཟུག་གི་སྤེ་ར་མ་ནོག། ད་བྱུང་ན་ནི་པའི་ཁོ་རང་ད་གྲྭ་པ་ཅོ་མཁན་དང་དེ་ཟུག་ཡོད་ན་དྲག་པོ་ནོག། དེ་ཟུག་མ་བྱུང་ན་ཡང་དེ་ནི་རང་རང་དུས་ཙ་པིག་ཞིག་ཕིངས་སེ་ནང་ན་སོ་སོ་ཞིག་བཞུགས་སེ་ཨ་ངོ་ཆོ་ན་བཞུགས་དང་འདྲ་རང་རང་མཆོད་ཁང་ན་སྐྱོད་དང་འདྲ་དེ་ཟུག་ཞིག་སྐྱོད་དེ་ང་ད་ཁ་བརྗོད་ཁ་འདོན་དགེ་སྦྱོར་རུ་མཛད་དགོས་ཤེས། ཡང་མཆོད་ཁང་མཆོད་མེ་ཕུལ་ལ་སྐྱོད་ཙ་ན་ཡང་དེ་ཀ་ཙ་པིག་ཞིག་བཞུགས་སེ་ཐུགས་བསམ་ཞིག་ཙ་པིག་ཞིག་ས་ལ་ཙོགས་ཡིན་འགྲོ། སྒོམ་ཙ་པིག་ཞིག་རྒྱབ་ཅེས་ཡིན་འགྲོ། དེ་ན་ཙོགས་ལ་ཡང་ང་ཏང་མ་ཎི་འདོན་ཅེས་ཡིན་འགྲོ། དེ་ཟུག་ཞིག་ཡང་དེ་ཟུག་མ་ནེ་མེད་ད་ལ་རང་ནང་དེ་ཟུག་མ་ནེ་མེད་ད་ལ་ཡང་མ་ནེ་མང་པོ་ཞིག་ང་ཏང་ལ་དྭགས་ལ་གོམས་གཤིས་བཟང་པོ་ཞིག་དེ་ཟུག་ཤོད་དུ་ནོག་གི་ང་ཏང་བར་བར་དགོན་པ་སྐྱོད་ད་ནོག། དགོན་པ་མཇལ་ལ་ཡང་ཡང་སྐྱོད་ད་ནོག། ད་ང་ཏང་ཚེས་པ་8་ཡིན་འགྲོ། 15་ཡིན་འགྲོ། གནམ་གང་ཡིན་འགྲོ། དེ་ཟུག་ག་དགོན་པ་མཇལ་ལ་ཆ་ན་ཧ་ལས་པའི་མང་པོ་ནོག། ད་དེ་ཟུག་གཅིག་པོ་མ་ན་ལ། དེ་ནི་ང་ཏང་ནམ་རྒྱུན་ནས་ཡང་རང་རང་དུས་ཡོད་ད་ཟ་ནས་དཔེར་ན་སན་ཌེ་དཔེར་ན་ང་ཏང་ཡེ་ཤུ་ཙོགས་རིག་ཡེ་ཤུ་བ་ཆོས་ལུགས་ག་བསྟེན་མཁན་ཙོགས་ཤིག་ན་སན་ཌེ་རིམ་སེ་དེ་ནི་ང་ཏང་ཁོ་རང་ངོས་ནས་ལ་ཁ་ན་འཛོམས་ཏེ་ང་ཏོག་པའི་སྤེ་ར་བཏང་ཅེས་ད་གླུ་བཏང་ན་སྤེ་ར་བཏང་ན་ཅི་བཏང་ན་ད་ཁོ་རང་ངོས་ནས་ཅིག་ཚོད་པའི་ཀ་ཁོ་རང་ངོས་ནས་ཆོས་ཧ་ལས་པའི་མཛད་དེ་ནོག་ལེ། འོ་དེ་བོ་ང་ཏང་ཅིག་དཔེ་ལེན་དགོས་ཤེས་ཙོགས་ཤིག་ནོག། སྐྱོད་པ་སང་དེ་བོ་ནང་ཙོགས་ད་ཡང་ང་ཏང་རང་ཡང་ཅིག་དགོན་པ་ཡང་ཡང་སྐྱོད་ཅེས། དེ་ནས་དགོན་པ་སྐྱོད་ད་གཅིག་པོ་མ་ན་ལ་དེ་ནས་རང་རང་ཡང་ཅིག་ད་ཕྱག་དཔེ་ཀ་ཟུག་ཅིག་ང་ཏང་སི་ལ་ཡོད་ན་ཡང་ཁ་འདོན་ས་ད་ཡོད་དང་དེ་ཟུག་ཕྱག་དཔེ་རིགས་ནམ་ཚོད་དགོན་པ་སྐྱོད་ཅེས་དེ་ནང་འབྲེལ་ཏེ་དེ་ནས་ང་ཏང་དགོན་པ་ནས་ཙམ་ཐུབ་ཐུབ་ཞིག་རང་རང་ཤེས་ཅེས། དེ་བོ་ཤེས་ས་ན་མཉམ་པོ་དེ་ནས་རང་རང་མི་ཚེ་གང་ལ་ཅི་ཡོད་དང་རང་རང་ཧྲོ་མང་པོ་ཡོད་མཁན་ཅིག་ཡིན་ན་དེ་ནས་ཧྲོ་ཀ་ཟུག་གི་བཅག་དགོས་ཤེས་ཟུག་དེ་བོ་ཆོ་ག་ཐུགས་བསམ་སལ་དགོས་ཤེས། འོ་ད་རང་རང་ཡང་ཅིག་ནོར་ལ་ཡ་ཆགས་པ་མང་པོ་ཡོད་ན་དེ་ནི་རྒྱུ་ནོར་ལོངས་སྤྱོད་མང་པོ་ཡོད་ན་ཨའོ་ཡོད་ན་ཡུ་ཡོད་ན་བསམ་མཁན་ཅིག་ཡིན་ན་ནི་དེ་ནི་ང་ཏང་ཆགས་པ་ཀ་ཟུག་གི་ཅིག་གམ་ཉུང་ཅོག་ཤེས་ཟུག་རྒྱུ་ནོར་ལོངས་སྤྱོད་ལ་ཡ། དེ་ནི་དེ་བོ་མ་ན་ལ་ཡང་རང་རང་ཕྱོགས་མང་པོ་ཞིག་ནས་ང་ཏང་དཔེར་ན་གཞན་མ་ཚིག་ཅེས་ཡིན་འགྲོ། ཡང་རང་རང་རྣམ་རྟོག་མང་པོ་སྐྱེ་འགྲོ། ཡང་དེ་དང་དེ་ཙོགས་ལ་ཡང་ང་ཏང་སེམས་ངན་པ་ཀ་ཟུག་ཅིག་ང་ཏང་སྐྱེ་ན་ཡང་རང་རང་མི་ཚེ་ནང་ཅིག་སྡུག་པོ་ཡོང་བཅུག་པ་དང་རང་རང་མི་ཚེ་ནང་ཅིག་ཡང་ སེམས་མེད་ན་སྐྱིད་པོ་ཡོང་མ་བཅུག་ག་འོ་དེ་ཨི་སེམས་ངན་པ་གོ་ནི་བཀག་སེ་བོར་ར་ནོག་པ། སོང་པ་སང་རང་རང་དགོན་པ་སྐྱོད་ཅེས་པོ་དང་རང་རང་ཆོས་ཞུ་ཅེས་པོ་སྐྱེ་བ་སྟིང་མ་གཅིག་པོ་དེ་ཟུག་མ་ན་མ་མཛད་ད། ཡིན་ན་སྐྱེ་བའི་ཀའང་ང་ཏང་ཅིག་སྡུག་བསྔལ་སེལ་དགོས་ཤེས་པོ་ཧ་ལས་པའི་ཁག་ཅན་ཡིན་ནོག། ཅི་ཞུ་ན་རང་རང་ཡིན་ནི་མི་ཚེ་ཀ་སྐྱིད་པོ་ཞིག་མེད་ན་དེ་ནི་ཆོས་པོའང་རྒྱལ་ལ་ཞིག་བཅོ་ཉན་ན་མ་ནོག། སློབ་སྦྱོང་པོའང་རྒྱལ་ལ་ཞིག་བཅོ་ཉན་ན་མ་ནོག། དེ་འཇིག་རྟེན་ནི་བྱ་བ་ཡིན་ནའང་ཅང་རྒྱལ་ལ་ཞིག་མ་ནི་བཅོ་ཉན་ན་མ་ནོག། གལ་ཏེ་སེམས་སྐྱིད་པོ་ཡོང་དགོས་ཤེས་པོ་ཧ་ལས་པའི་ཁག་ཅན་ཡིན་ནོག། དེ་ཙོགས་སེ་སེམས་སྐྱིད་པོ་དེ་ནི་ང་ཏང་རང་ཆོས་སི་ནང་ནས་བཙལ་དགོས་ཤེས་པོ་ཧ་ལས་པའི་ཁག་ཅན་ཡིན་ནོག། རང་རང་སེམས་སྐྱིད་པོ་མེད་ན་ད་ཅི་ཕིའ་སེམས་སྐྱིད་པོ་ཡོང་ང་མ་ནོག། གལ་ཏེ་ང་ཏང་ཧྲོ་ཡོང་སེ་ནང་འཛིང་མོ་ཆ་འགྲོ་ཨང་ཡོང་ང་སྤེ་ར་ཟེར་ལེ་ཆ་འགྲོ། ཡང་ལྟོས་མ་སལ་འདོད་རྔམ་ཡིན་འགྲོ་ཚིག་ཅེས་ཡིན་འགྲོ་ད་གང་ལྟར་ཅི་ཡིན་ནའང་རང་རང་དཀའ་ངལ་བར་དོ་ཅི་ཞིག་ཡོད་ནའང་དེ་བས་ང་ཏང་ཅིག་སོ་ལུ་ཤན་ཟེར་ན་མི་རུག། དེ་བས་ཐབས་ལམ་པོ་དེ་བས་སེལ་ཐབས་པོ་སེལ་ཅེས་སི་ཐབས་པོ་ང་ཏང་རང་ཆོས་སི་ནང་ནས་བཙལ་དགོས་ཤེས་པོ་ཧ་ལས་པའི་ཁག་ཅན་ཡིན་ནོག། སྐྱོད་པ་ས་དགོན་པ་རི་ག་ཡང་ཡང་སྐྱོད་དགོས་ཤེས་ཁག་ཅན་ཡིན་ནོག། སྐྱོད་ད་གཅིག་པོ་མ་ན་ལ་དེ་བོ་ནང་འབྲེལ་ཏེ་ད་ཡང་དག་ས་ཡང་ལྡེ་མོ་ཞིག་ཅི་འདུག་ཡག་ཟེར་ན་དག་ས་དྲ་རྒྱ། དག་ས་ཨིན་ཊར་ནེཊ་རི་ཀ་ང་ཏང་ཀ་ནེ་ཀ་རུ་ང་ཏང་དྲི་བ་བཏང་སྟེ་ཡ་དེ་ནེ་ང་ཏང་ང་ཨི་ཟུག་ཞིག་རག་དཀའ་ངལ་ངའི་མི་ཚེ་ན་དཀའ་ངལ་ཨི་ཟུག་ཞིག་རག། ང་དེ་ལ་དྭགས་ལ་དེའུ་མི་རུག་ག་ལེ། དཔེར་ན་ཡོང་དགོས་ཤེས་ཟེར་ནོག་བསམ་རང་ཉེ། ང་དེ་ལ་དྭགས་ལ་དགེ་འདུན་རིགས་ནང་ཕེབས་ས་ན་མཉམ་པོ་དེ་ནེ་སྐུ་རིམ་མཛད་ཅེས་ཡིན་འགྲོ་དེ་ཟུག་དེ་ཟུག་ཞིག་མ་ནེ་བསྟན་པ་ཁོ་རང་མི་ཚེ་ནང་དཀའ་ངལ་པོ་ཅིག་བཤད་དེ་ཨི་བོའི་ཕིའ་ངས་ཆོས་དཀའ་བོ་ཅོ་བླ་མ་ཟེར་ཏེ་ཟེར་ཁན་ཧ་ལས་པའི་ང་རང་དཀོན་མོ་ཙོགས་ཤིག་མཐོང་། དེ་ནེ་ང་རང་ཕི་ལོག་གི་ཡུལ་རི་ཀ་དེ་ཟུག་རི་ཀ་སླེབས་ས་ནེ་ཕྱི་རྒྱལ་ལི་ཡུལ་ཡིན་འགྲོ་དེ་ཟུག་རི་ཀ་མི་འུ་ནེ་འོ་དེ་འོ་དེ་ག་ལེ། བླ་མ་དེ་ནེ་ང་མི་ཚེ་ནང་ཨི་ཟུག་དཀའ་ངལ་རག། ཨི་ཟུག་ཤེས་ང་སྐྱིད་པོ་མི་རག། ཨི་ཕིའ་ང་སྐྱིད་པོ་མི་རག། དེ་ནེ་ཅི་ཅོ་ཟེར་ཏེ། དེ་ནེ་འོ་ན་ཅི་ཕིའ་སྐྱིད་པོ་མི་རག་ཟེར་ན་མཉམ་པོ་འོ་ན་ང་ནང་ཨི་དཀའ་ངལ་པོ་ཨི་ཟུག་རག་ཟུག་རག་དེ་ནེ་ཅི་ཅོ་ཟེར། དེ་འོ་ཟེར་ན་མཉམ་པོ་འོ་དེ་ནེ་ཁྱོད་རང་ཨི་མེ་ཌི་ཊེ་ཤན་པོ་ཅོས་ཨི་བོ་ཁྱོད་རང་མ་ཕན་ནོག་ཟེར་ཅེས། ཨི་ཆོས་པོ་ཅོས་མ་ཕན་ནོག་ཟེར་ཅེས། འོ་ད་ཨི་པྲེག་ཊིས་པོ་ཅོས་མ་ཕན་ནོག་ཟེར་ཅེས། དེ་ལྡེ་མོ་རྒྱག་ལེ། འོ་དེ་ཟུག་ང་ཏང་ཅིག་རང་རང་དཀའ་ངལ་པོ་ཅིག་བཤད་དེ་རང་རང་དཀའ་ངལ་པོ་སེལ་དགོས་ཤེས་པོ་ཧ་ལས་པའི་ཁག་ཅན་ནོག་ལེ། རང་རང་མི་ཚེ་ནང་ཅིག་སྡུག་པོ་ཡོང་བ་ན་ཡང་ན་རང་རང་མི་ཚེ་ནང་སྐྱིད་པོ་མེད་ཁན་ཅོ་བ་ན་གང་ལྟར་ཅིའི་ནང་འདོད་ཆགས་བཞག་སྟེ་ཡིན་འགྲོ། ཞེ་སྡང་བཞག་སྟེ་ཡིན་འགྲོ། གཏི་མུག་བཞག་སྟེ་ཡིན་འགྲོ། ཡང་དེ་ཙོགས་ལ་ཡང་ང་ཏང་སེམས་ཀ་ཟུག་ཅིག་གི་དབང་གིས་ང་ཏང་སྐྱིད་པོ་མེད་ཁན་ཅོ་བ་ན་འོ་དེ་བོ་ང་ཏང་སེལ་དགོས་ཤེས་པོ་ཧ་ལས་པའི་ཁག་ཅན་ནང་ནེ་ཁག་ཅན་གྱུར་ཏེ་ཡོད་ནོག་ལེ། ཞུ་བ་སང་དེ་བོ་ནང་བའི་ནང་བོར་ཏེ་དེ་ནེ་ང་ཏང་རང་རང་ཆོས་སི་ནང་ནེ་དེ་སལ་ཐུབ་ཅེས་འདུག་ག་ལེ། ཡང་རང་རང་ང་ལེ་ལོ་ཅན་ཡོད་ཟེར་ཏེ་ཡང་མི་ཁ་ཅིག་གིས་ད་སི་ཊུ་ཌེན་ཊ་རིགས་དེ་ཟུག་འདུག་ག་ལེ། ང་སིལ་ཉིན་དྲག་བླ་མ་ང་ཨི་ཟུག་གྱུར་ཉིན་དྲག་ཨ་ཟུག་གྱུར་ཉིན་དྲག་ཆེན་མོ་སོང་སྟེ་ད་ཡིན་ན་ང་དཔེ་ལེ་ལོ་མང་པོ་ཡོད། སོང་ཙང་ངས་ལེ་ལོ་མེད་ཁན་ཀ་ཟུག་གི་ཅོ་ཟེར་ཅིག་དེ་ནང་ནང་པའི་ཆོས་ཟེར་ན་ལེ་ལོའི་གཉེན་པོ་ཨི་ཟུག་ཡོད་ཀྱག། ཨ་ཟུག་མཛད་ཨི་ཟུག་མཛད་ཨ་ཟུག་མཛད་ཟེར་ཏེ་དེ་ཤ་ཨི་ཟུག་ཡོད་དེ་ནོག། དེ་དེ་བས་རང་རང་ཁེ་བཟང་ཙོགས་པོ། དེ་བས་ལབ་ཙོགས་པོ་ང་ཏང་དེ་བོ་ནན་དགོས་པ། སོང་ཙང་དེ་བོ་ང་ཏང་ཨི་མི་ཚེ་བོ་ཅིག་ང་ཏང་སྐྱིད་པོ་ཞིག་མཉམ་པོ་སྐྱལ་ཅེས་ཆ་ན་དེ་ནེ་ང་ཏང་ཆོས་ཅོ་ཅེས་པོ་རང་བཞིན་ནེ་ཡོང་བ་ནོག་ལེ། སྐྱིད་པོ་ཞིག་མེད་ན་དེ་ནེ་ཆོས་པོའང་ཅོ་མ་ཉན་འཇིག་རྟེན་པོའང་ཅོ་མ་ཉན་ཁན་ཅིག་ཆ་ནོག། འོ་དེ་སྐྱོད་པ་སང་ཡང་དེའི་ཕྱོགས་ནེ་ཡང་ཐུགས་བསམ་ཞིག་སལ་དགོས་ཤེས་པོ་ཧ་ལས་པའི་ངས་ཡང་ཁག་ཅན་ཚོར། ད་སོང་པ་སང་ད་དེ་བོ་ཅི་ཚང་མ་ཞིག་ཅོ་ལ་ཡང་ཕྱོགས་གཞན་ཞིག་ནེ་ཚུལ་ཁྲིམས་པོའང་རྒྱལ་ལ་ཞིག་དགོས། རྨང་གཞི་གཉིས་གཞན་གཉིས་ཀ་རྒྱལ་ལ་ཡོང་བ་ལ། དེ་ནེ་རྣམ་གཡེང་མེད་ད་ལ་སེམས་རྩེ་གཅིག་པའང་རྒྱལ་ལ་ཞིག་ཡོང་དགོས་ས་ནོག། དེ་ནེ་རིག་པ་ལྡང་བ་ཟེར་ན་མཉམ་པོ་ད་རིག་པ་རིག་པ་ལྡང་མོ། འདུག་ག་ལེ། ཅི་ད་ང་ཏང་ལྡང་བ་ལྡང་བ་ཟེར་ཁན་པོ་ང་ཏང་ལག་མོ་གཙང་མ་འདུག་ག་ལེ། དག་ས་ང་ཏང་རིག་པ་ལྡང་བ་ཟེར་ན་ང་ཏང་ཅིག་བརྟག་དཔྱད་ཅོ་ཅེས་སི་ཕི་ཡ་སེམས་པོ་གཙང་མ། ང་ཏང་དཔེར་ན་ང་ལ་ཧྲོ་ཡོངས་ཏེ་ཡོད་ན་དེ་ནེ་བཟང་ངན་དཔེ་མ་ནེ་ཤེས་ས་མ་ནོག་པ། ཧྲོ་ནང་འདོད་ཆགས་ནང་དེ་ཟུག་གཏི་མུག་མ་ནེ་དེ་ཟུག་མ་ནེ་མེད་ད་ལ་སེམས་པོ་དཔེ་ལྡང་མ་ཡོད་ན། སེམས་པོ་དཔེ་གཙང་མ་ཡོད་ན། འདུག་ག་ལེ། དེ་ནེ་ཅི་ཆ་ཀྱག་ཟེར་ན། ང་ཏང་ཆོས་ལ་ངེས་ཤེས་སྐྱེ་ཟེར་ཅིག། དེ་ནེ་ང་ཏང་ཅི་ཅོ་དགོས་ཤེས་ཅི་ཅོ་དགོས་ཤེས་མེན། འདུག་ག་ལེ། དེ་ནེ་ང་ཏང་ཅི་ཆ་ཀྱག་ཟེར་ན། ཨེ་ནེ་ང་ཏང་དགེ་བ་ཀ་བོ་ཨིན། མི་དགེ་བ་ཀ་བོ་ཨིན་ཟེར་ཁན་པོ་ཤེས་ས་ཀྱག། ཀ་བོ་ང་ཏང་བླང་བྱ་ཨིན། ཀ་བོ་དོར་བྱ་ཨིན་ཟེར་ཁན་པོ་ཤེས་ས་ཀྱག། ཀ་བོ་བཟང་པོ་ཨིན། ཀ་བོ་ངན་པ་ཨིན་ཟེར་ཁན་པོ་ཤེས་ས་ཀྱག། ད་དེ་བོ་ནོག་པ། ང་ཏང་རང་རང་མི་ཚེ་ནང་མི་ཚང་མའི་མི་ཚེ་ནང་ད་ཐག་གཅོད་བཏང་ཅེས་ད་ཌི་སི་ཤན་ལེན་ཅེས་ཐག་གཅོད་བཏང་ཅེས་དེ་ཚོ་གོ་སྐབས་མ་ནེ་མང་པོ་ཞིག་ཡོང་ནོག་ལེ། སོང་པ་སང་རང་རང་ཐག་གཅོད་རྒྱལ་ལ་ཞིག་བཏང་ན་དེ་ནེ་མི་ཚེ་གང་པོའི་ནང་སྐྱིད་པོ་ཡོང་ཅེས། བཀྲ་ཤིས་པ་ཡོང་ཅེས། རང་རང་ཐག་གཅོད་པོ་རྒྱལ་ལ་ཞིག་བཏང་ཅེས་མ་ཆ་ན། རང་རང་ཐག་གཅོད་ཌི་སི་ཤན་ཅིག་ཨི་ཟུག་ཞིག་ཁྲིག་ཅིག་མ་ནེ་ན། དེ་བས་བྱས་ཏེ་མི་ཚེ་གང་པོ་དེ་བས་ང་ཏང་ཨ་སར་ཅིག་ཡོངས་ཏེ་དེ་བས་རྐྱེན་ཅིག་བཅོས་ཏེ་འདུག་ག་ལེ། དེ་བས་དབང་ངེ་དེ་ནེ་མི་ཚེ་གང་པོ་ཅིག་དཀའ་ངལ་བར་དོ་ཞིག། ད་དཔེར་ན་ཅི་ཚང་མའི་ནང་ཡིན་ནོག་པ། རང་རང་དང་པོ་ཕྲུ་གུ་ཆུང་ཅིག་ནེ་ཕར་ལ་ཕྲུ་གུ་ཆུང་སིལ་ཁན་ཅིག་ཨིན་ན། འོ་ད་སིལ་ཟ་ནེ་ང་ཏང་སབ་ཇེཀ་ཅིག་ནེན་དགོས་ས་ནོག་པ། ད་ང་ཏང་སློབ་ཚན་ཀ་ཟུག་ཅིག་གི་ཐོག་ག་སིལ་ཨིན། ཀ་ཟུག་ཅིག་གི་ཟུག་སིལ་ཨིན་ཟེར་ཏེ། དེ་སིལ་ཟ་ནེ་རང་རང་སློབ་ཚན་གདམ་དགོས། ད་ཡ་ཅིག་ང་ཏང་དཔེར་ན་ང་ཏང་རྒྱུས་དཔལ་འབྱོར་རི་སྐོར་ལ་སིལ་ན་འོ་ད་ནི་ཨི་ཀོ་ནོ་མིག་སི་ལ་ཟེར་ནང་འདྲ། ཡང་དེ་ཟུག་མ་ལ་ཉེ་སྨན་སིལ་ལེན་ཚན་མ་ཡང་ང་ཏང་མེ་ཌི་ཀལ་ཕྱོགས་ལ་ཡ་སྨན་ཕྱོགས་ལ་གདམ་ཅེས། ཡ་དེ་ཟུག་མ་ན་ལ་ཡང་ང་ཏང་བཟོ་ནང་དེ་ཟུག་འབྲེལ་ཏེ་ཟེར་ན་ནོན་མེ་ཌི་ཀལ་དེ་ཟུག་གདམ་ཅེས་ཡིན་འགྲོ། ཡང་དེ་ཟུག་མ་ན་ཚོང་ལས་དང་དེ་ཟུག་ནང་འབྲེལ་ཏེ་ཟེར་ན་ཡང་བིས་ནེས་གདམ་ཅེས་ཡིན་འགྲོ། དེ་ན་ཙོགས་ལ་ཡ་ཕྲུ་གུ་ནས་ང་ཏང་ད་ཁོ་རང་ངོ་ནས་ཚ་ཅིག་ག་ང་ཏང་ཨི་ཟུག་ཡོང་བ་ནོག་ལེ། ཅིག་འདྲི། སོང་པ་སང་ཕྲུ་གུ་ཆུན་ནས་ཕར་ལ་ཡ་ང་ཏང་ཁོ་རང་ངི་ཚོད་ཅིག་ག་ཐག་བཅད་མང་པོ་ནན་ཅེས་ཡོང་བ་ནོག་ལེ། དེ་ཐག་བཅད་གུན་ནན་ན་ལ་ང་ཏང་ཅི་དགོས་ཟེར་ན་སེམས་པོ་ཅིག་ཨ་ངོ་ཡོང་བ་རྙོག་པོ་མན་མཁན་འདུག་ག་ལེ། སེམས་པོ་ང་ཏང་དྭངས་མ་གཙང་མ་ཅིག་འདུག་ག་ལེ། སེམས་པོ་ཀི་ལེ་རི་ཊི་ཞིག་ང་ཏང་སེམས་ནང་མེད་ཁ་མེད་དུ་ཡོང་དགོས་ཤེས་པོ་ཁག་ཅན་ཡིན་ནོག། དེ་ཟུག་ཅིག་ཡོང་བ་ན་མཉམ་པོ་དེ་ནི་ཐག་བཅད་པོ་རྒྱལ་ལ་བཏང་ཉན་ན་ཀྱག་ལེ། ང་ཏང་ཅི་ཟེར་ན་བཟང་པོ་ཀའོ་ཡིན། ངན་པ་ཀའོ་ཡིན། ཀའོ་རྒྱལ་ལ་ཡིན། ཀའོ་རྒྱལ་ལ་མན་ཞུ་མཁན་པོ་ང་ཏང་གསལ་པོ་ཕེ་ཤེས་ཟེར་ཀྱག། དེ་བོ་ཕེ་ཤེས་ན་དེ་ནི་ང་ཏང་དེ་ང་ཏང་ཕན་ཐོགས་མ་ནི་མང་པོ་ཡོད་དོ་ནོག་ལེ། དེ་སྟིང་ནས་ཡིན་ན་ད་ལས་ཀ་ཟུག་ཞིག་ཅོ་མ་ཅོ་ཡིན་འགྲོ། རང་རང་མི་ཚེ་ནང་མི་ཚེ་བཟའ་ཟླ་གདམ་ཅེས་ཙོགས་ཡིན་འགྲོ། དེ་ཟུག་ཡིན་ནའང་ཁྱད་པར་ཏན་ཏན་ཡོང་ང་འགྲོ། ཡང་དེ་རིང་རང་རང་ཅིག་ཚེ་ཕི་དེ་ལས་སྣེ་ཕི་ཡ་ཕྱག་ལས་མཛད་མཁན་ཅིག་ཡིན་ན་དེ་ཕྱག་ལས་ཟེར་ནའང་ཡང་ཡིན་ན་ཡང་དེ་ནི་ཌི་སི་ཤན་མ་ནི་མང་པོ་ཞིག་ད་དེ་ང་ཏི་མི་ཚེ་ནང་ཉི་མ་ཉི་མའི་ནང་ཌི་སི་ཤན་མང་པོ་ཡོང་འདུག་ག་ནོག། ཌི་སི་ཤན་མ་ནི་མང་པོ་ཞིག་ཨི་ཟུག་ཡོང་ནོག་གི་གཞན་མ་མ་ནི་མང་པོ་ཞིག་ག་སྤེ་ར་ཏི་ཅེས་དང་དེ་ཟུག་མ་ནི་ཆ་མ་ནོག། ཌི་སི་ཤན་མ་ནི་མང་པོ་ཞིག་ཨ་ཅེ་ནག་ཅིག་རྒྱ་ད་མ་ནི་དེ་རིང་ཉི་མ་ཉི་མའི་གན་ཊ་གཅིག་གི་ནང་ཌི་སི་ཤན་ནན་དགོས་ཤེས། ཁ་ཏང་པོ་ཌི་སི་ཤན་ནན་དགོས་ཤེས། དེ་ནས་དེ་ཟུག་དུས་མ་ནི་མང་པོ་ཞིག་དེ་ཟུག་ཤར་ར་ཡག་གི་ང་ཏང་མི་ནི་མང་པོ་ཞིག་ག་ཏི་ཅེས་སི་གོ་སྐབས་བང་མི་ཐོབ། ཡང་པར་པར་ལ་མི་མང་པོ་ཞིག་ག་ཏི་ནའང་མ་ནི་པ་ཅིག་འཚམ་པོ་མེད་མཁན་ཅིག་ལེན་པོ་མེད་མཁན་ཅིག་འདུག་ག་ལེ། འོ་དེ་ཟུག་གི་དུས་མ་ནི་མང་པོ་ཤར་ནོག། ཤོད་པ་སང་། འོ་ད་ཆོས་ལ་ངེས་ཤེས་ཀྱི་ཆོས་རབ་ཏུ་རྣམ་འབྱེད་ཀྱི་ཤེས་རབ་ཞུ་ནའང་མི་རུག། ཆོས་ལ་ངེས་ཤེས་ཀྱི་ཤེས་རབ་ཞུ་ནའང་མི་རུག། དོན་དག་ཏོག་ཏོག་བཤད་ན་བཟང་ངན་ཕེ་ཤེས་མཁན་ནི་ཤེས་རབ་པོ། འགལ་འདུ་ཕེ་ཤེས་མཁན་ནི་ཤེས་རབ་པོ། ད་སྤྱི་བཏང་ནས་བཟང་པོ་ཞིག་དང་ཐུ་བ་ཞིག་ཡང་ན་རྒྱལ་ལ་ཞིག་དང་པ་ཐུ་བ་ཞིག་ཡིན་ན་ད་ཙ་པིག་ཞིག་ལ་མོ་ཡོད་ཀྱག། ད་རྒྱལ་ལ་གཉིས་ཡིན་ན། རྒྱལ་ལ་གཉིས་ཡིན་ན་ནི་ད་ཀ་བོ་ཁྲིག་ཡིན་པས་ནས་བསམ་མཁན་ཙོགས་ཤིག། ཡང་ད་པེད་ཁོ་རང་ཡང་བར་ཆད་ཅིག་ཡོང་ཟ་ན་ད་ཐུ་བ་གཉིས་ཡིན་ན་ཅིག་ལྡང་དགོས་ཟེར་ན་ད་ཀ་བོ་ལྡམ་ན་རྒྱལ་ཆོག་ལ་བསམ་པ་ན་མཉམ་པོ་དེ་བདེན་པ་ཁོ་རང་རང་རང་ཆོས་རབ་ཏུ་རྣམ་འབྱེད་ཀྱི་ཤེས་རབ། ཡང་དེ་ཟུག་ཅིག་མ་ན་ལ་ཡང་ང་ཏང་མི་ཚེ་ནང་གྲོགས་མ་ནི་མང་པོ་ཞིག་ཐུག་ག་ནོག་པ། ད་ང་ཏང་ནང་པའི་ནང་ནས་ཡིན་འགྲོ། ཕྱི་པ་ཡིན་འགྲོ། དེ་ཟུག་གི་ཀ་ཟུག་ཡིན་ནང་ཅིག་ཡ་ཏོ་ཟེར་ནང་མི་རུག། དེ་ནས་ང་ཏང་མཉམ་པོ་དེ་ཟུག་འདུག་མཁན་མ་ནི་མང་པོ་ཞིག་ཡིན་ན་མཉམ་པོ་དེ་ནས་རང་རང་ས་ལ་བཏང་མཁན། རང་རང་བསླབ་བྱ་ཙོགས་ཤིག་བཏང་མཁན། རང་རང་ཁོ་ནི་མི་གུན་ནི་བསམ་ཚུལ་བཤད་མཁན། དེ་ནི་རྒྱུ་མཚན་རིག་མཉམ་པོ་བསམ་ཚུལ་བཤད་ན་དེ་ནི་རང་རང་ཅིག་ཤེས་རབ་ཅིག་མེད་ན། ཝིས་ཌམ་ཅིག་རང་རང་ཤེས་རབ་ཅིག་རྒྱལ་ལ་ཅིག་མེད་ན། དེ་ནི་མི་མང་པོ་ཞིག་གིས་ཁོ་རང་རྒྱུ་མཚན་ཅིག་བཤད་དེ་དེ་ནི་ང་ཏང་རྒྱུ་མཚན་ཅིག་མཉམ་པོ་ང་ཏང་སྤེ་ར་ཞིག་བཤད་ཙ་ནི་ང་ཏང་བདེན་ཆེ་ས་ནོག། མ་ནི་མང་པོ་དུས་མང་པོ་ཞིག་ག་མི་ཡང་འོ་ཆོག་པོ་ཟེར་མཁན་པོ་འོ་ཡིན་ནོག་ཁ་ལ་བསམ་ཅེས་ཤིག། ཡང་ཡིན་འོ་ཆོག་པོ་མི་ཡོངས་ཏེ་མ་ནོག་མ་ནོག་ཟེར་ཏེ་རྒྱུ་མཚན་ཁ་ཅིག་བཤད་ན་འོ་ད་མ་ནོག་ཁ་ལ་བསམ་མཁན་ཙོགས་ཤིག། དེ་ཟུག་ཡི་ཏན་ཏན་ཡོང་བ་ཀྱག། ཤོད་པ་སང་ཆོས་རབ་ཏུ་རྣམ་འབྱེད་ཀྱི་ཤེས་རབ་པོ་ཧ་ལས་པའི་ཁག་ཅན་ཡིན་ཀྱག། དེ་བོ་རྒྱལ་ལ་ཅིག་ཡོང་བ་ལ་ཅི་ཅོ་ཀྱག་ཟེར་ན་རིག་པ་ལྡང་བ་དགོས་ས་ཀྱག། དེ་རིག་པ་ལྡང་བ་ཡོང་ཅེས་སི་རྒྱུའམ་ཀ་རན་ཙོགས་པོ་མ་ནི་མང་པོ་ཀྱག། ཅིག་ཅིག་ཅི་ནོག་ཟེར་ན་རང་རང་དབེན་པ་བསྟེན་པ་བོ་ཡིན་ནོག། དུ་བ་ལས་རང་རང་ནང་མི་ནང་དེ་ཟུག་ནང་ཁ་བྲལ་ཏེ་སོ་སོ་ཞིག་ཅོས་ཏེ་ང་ཏང་འདུག་དགོས་ཤེས་པོ་དེ་བོའི་ཀ་ནས་ང་ཏང་རིག་པ་ལྡང་བ་ཡོང་ཀྱག། རིག་པ་ལྡང་བ་ཡོང་བ་ན་མཉམ་པོ་ཤེས་རབ་པོ་རྒྱས་སེ་ཆ་ཀྱག། ཤེས་རབ་པོ་རྒྱས་སེ་ཆ་ན། དེ་ནས་ང་ཏང་དེ་ནས་བཟང་ངན་ཕེ་ཤེས་མཁན་འདུག་ག་ལེ། ཡིན་མི་ཚེ་ནང་འགལ་འདུ་ཕེ་ཤེས་མཁན། དགེ་བ་དང་མི་དགེ་བ། བླང་བྱ་དང་དོར་བྱ་དེ་ཟུག་ཕེ་ཤེས་པོ་དེ་ཟུག་ཡོང་ང་ནོག་ཞུ་ནོག། སྐྱོད་པ་སང་དེ་ཟུག་ཕན་ཐོགས་མ་ནི་མང་པོ་ཡོད་པ་སང་དེ་ཕན་ཐོགས་མང་པོ་ཡོང་ཅེས་སི་ཕི་ཡ་ང་ཏང་ཕ་ཡུལ་སྤངས་ཏེ་ད་འོ་ན་ཅི་ཅོ་དགོས་ས་ནོག་ཟེར་ན་དབེན་པ་བསྟེན་དགོས་ས་ནོག་ཞུ་ནོག། འོ་དེ་ཟུག་ཞིག་ཡིན། ཚང་མ་ལ་ཇུ་ལེ།